ဒီနေ့1380年5ခုနှစ်ကဆုံးလာပြီကျော်တည်းရဲ့2023ခုနှစ်မေလ4ရက်ဒီနေ့ကျတာပြည်နေ့အဲ့တော့ဘုန်းကြီးတို့ဒီနေ့သစ္စာရမကြီးကိုစတင်တင်ကြတော့မှာဖြစ်တော့ပေါ့စတင်တင်ကြတော့မှာဆိုတော့ဘုန်းကြီးတို့သစ္စာရမကြီးကတော့မတ္တဇရာတွေအလွန်တရာမှများပြားတယ်ပေါ့လေအဲ့တော့အရင်လည်းပို့ချခဲ့ပြီးသားပေါ့တိုးတိုးလည်းပဲခင်ဗျားတို့အဲဒီပို့ချခဲ့ပြီးသားတွေလည်းအဲပြန်ပြောရတာပေါ့အဟောင်းညောတိတိရောပေါ့အဲ့တော့ခင်ဗျားတို့ဒီသစ္စာဆိုတာကမှန်ကန်ခြင်းဆိုတဲ့အဓိပ္ပာယ်ကိုရအဲ့တော့ခင်ဗျားတို့ဒီသစ္စာမြိုက်ဟာတဲ့ခင်ဗျားတို့၄ပါးပဲဟောတာအပူလည်းမရှိဘူးလူလည်းမရှိဘူးဆိုတဲ့အဓိပ္ပာယ်ကြီးရှိတယ်သစ္စာဆိုတာခင်ဗျားတို့ခု၄ပါးပဲရှိတယ်၃ပါးမရှိဘူး၅ပါးမရှိဘူးအဲ့လိုတွေရှိတယ်အဲဟိုနှမျိုးကတော့ပရမတ္ထသစ္စာနဲ့သမုဒိသစ္စာအဲအဲ့လိုတော့ရှိတာပေါ့လေအဲတိုးတိုးလည်းပဲခင်ဗျားတို့သစ္စာဆိုတာကတော့ခင်ဗျားတို့မဖို့မပြန်မှန်ကန်တာကိုသစ္စာလို့ခေါ်တယ်ပေါ့အဲဘာလို့မလို့သစ္စာဟာတဲ့ခုနပြောခဲ့တဲ့လိုအဲ၄ပါးပဲရှိပြီးတော့အပူဖြစ်တဲ့၅ပါးအလိုဖြစ်တဲ့၃ပါးလို့မဟုတ်ရတာလေဆိုရင်လေးပါးမှတစ်ပါးသောသစ္စာမရှိသောကြောင့်လည်းလေးပါးတို့တွင်လည်းပဲနှုတ်ပေအပ်သောတရားမရှိသောကြောင့်လည်းအယုတ်လုံးမရှိလေးပါးသောလေးပါးသာဟောရပါသည်ဖြင့်နောက်တနည်းပြောရမယ်ဆိုရင်သန္တရာဟုဆင်းရဲဤဖြစ်ခြင်းဘူတိ၎င်း၏ဖြစ်ကြောင်းဘုဒ္ဓက၎င်း၏ဆုံးနှစ်ကြောင်းနုတိကတို့ကိုအကျိုးကြောင့်အဖြစ်ဆက်ဆက်၍ပြတ်လို့သောကြောင့်သစ္စာလေးပါးကိုဟောရဟောတော်မူရပါသည်အဲဒုက္ခရဲ့အကြောင်းရသော်ရှိပါလျက်ကဲနဲ့အဘဲကြောင့်မလို့သမှုရိယတစ္ဆာကိုသာသမှုရိယကိုသာအကြောင်းလို့ဟောရတယ်လဲဆိုလို့ရှိရင်ပြဋ္ဌာန်းသောထူသောအကြောင်းဖြစ်သောအကြောင်းသမှုရိယကိုသာအကြောင်းဟုခေါ်ရတယ်ဘုရားတို့ကအဲဒီတော့ဒုက္ခဖြစ်ကြောင်းတရားတွေကိုကြည့်မယ်ဆိုရင်ဘုရားတို့ကပဋ္ဌာန်းတရားတော်နဲ့ကြည့်မယ်ဆိုလို့ရှိရင်တော့အများကြီးပေါ့သူကြောင့်တဲ့သူတိုးတော်လည်းပဲအဲဘာဖြစ်လို့မလို့ဒီသမုဒိယသမုဒ္ဒောဘကိုသာအကြောင်းလို့ခေါ်ရတယ်လေဆိုရင်ပြဋ္ဌာန်းသောထူသောအကြောင်းရှိသောကြောင့်တဲ့ဟုတ်ရတယ်ပေါ့အဲတော့ဘုဒ္ဓဝါဒရောက်တော့ခါကြလို့ရှိရင်တော့အဲနိရောဓသစ္စာကိုဘယ်ကြောင့်မဟောတယ်လဲလို့ဆိုလို့ရှိရင်ခွင်တော့ဘုဒ္ဓဝါဒရောက်ရင်ယတဒုက္ခသစ္စာဥပ္ပစတိတတသမုဒိယသစ္စာဥပ္ပစတိသာသောအဖြစ်ယတနိရောဓသစ္စာဥပ္ပစတိတို့အဲ့လိုဟောလို့မရဘူးလေဘာလို့လဲဆိုရင်နိရောဓသစ္စာကတဲ့ဥပ္ပစ္စတိဆိုတဲ့ဖြစ်ခြင်းနိရောဓသစ္စာဆိုတဲ့ချုပ်ခြင်းဖြစ်သောကြောင့်ဘောရခြင်းဖြစ်ပါသည်လို့ဘုန်းကြီးတို့အကျဉ်းချုပ်ကလေးမှတ်ရမယ်ပေါ့နောက်တစ်ခုအနေနဲ့ဒီညမိုက်တစ်ခုတို့မယ်မာဝါဒိသုံးခုမဟာဝါဒိသုံးခုဆိုတာရှိတယ်မာဝါဒိသုံးခုဆိုတာကပဏ္ဏတိဝါဒရယ်ပုတိဝါဒရယ်ပရိညာဝါဒရယ်ပေါ့ဒီသစ္စာညမိုက်မယ်အဲ့ဒီမဟာဝါဒ၃ဝါဒကြီးတဲ့မယ်ကဒီပန္တတိဝါဒမယ်ဆိုရင်အဲဘုန်းကြီးတို့သစ္စာ၄ပါးလုံးဟောမယ်အဲပုတိဝါဒကြလို့ရှိရင်တော့ခုနပြောခဲ့တယ်လို့နိရောဓသစ္စာမဟောတဲ့အတွက်ကြောင့်မလို့၃ပါးကိုသာဟောမယ်အဲပရိညာဝါဒကိုကြလို့ရှိရင်တော့ဘုန်းကြီးတို့ဟိုမဂ္ဂသစ္စာနဲ့နိရောဓသစ္စာတို့ကမဟောဘူးဘာလို့မဟောတာလဲဆိုရင်လောကုတ္တရာတရားတို့ကတဲ့ပရိညာကိစ္စမရှိတော့ကြောင့်ဟောပါ့တဲ့ပရိညာကိစ္စဆိုတာဒါတွေကပေအတော်တရားပေတတ်တော်တရားတွေမဟုတ်ဘူး။ဒါကြောင့်မလို့ခွန်ကြီးတို့ပရိညာရောက်တဲ့ခါကျလို့ရှိရင်တော့ဒုက္ခနဲ့သမုဒိယသစ္စာနှစ်ပါးကိုသာဟောလိမ့်မယ်လို့ဒီလိုလေးမှတ်သားရမယ်ပေါ့။နောက်တစ်ခေါက်ပြန်ပြောမယ်ပြောမယ်ဆိုရင်ခန္ဓာအာဟာရဓာတုသစ္စာသင်္ခါရဓမ္မဣန္ဒြိယဆိုတဲ့ဇမိုက်တည်းမယ်ဆိုရင်မဟာဝါဒဆိုတာရှိတယ်။အဲ့ဒီမဟာဝါဒကအဲ့ဒီဇမိုက်တည်းရဲ့မဟာဝါဒကခွန်ကြီးတို့၃ခုရှိတယ်ပေါ့။မဟာဝါဒမယ်၃ပါးအဲ့တော့ပဏ္ဏတိဝါဒရယ်ပုတိဝါဒရယ်ပရိညာဝါဒရယ်ဆိုပြီးတော့သုံးခုဒီသစ္စာရင်မိုက်မယ်ပဏ္ဏတိဝါဒမယ်သစ္စာ၄ပါးလုံးဟောတယ်ပုတိဝါဒမယ်သုံးပါးဟောတယ်အဲပရိညာဝါဒမယ်လည်းပါးပဲဟောတယ်လို့အဲသတို့လေးမှတ်သားကြရမယ်ဒီကြောင့်လည်းဒီကုဏပြောခဲ့ပြီးပြီပေါ့လေအဲအဲ့တို့တွေရှိတယ်ဒါကြောင့်မလို့ခွန်ကြီးတို့သစ္စာဆိုတာကသူဟာသူဒီကဲကိုမဖောက်မပြန်မှန်ကန်နေတယ်ပေါ့သူရှိတော့တဲ့သူမှန်ကန်နေတယ်ဒါကြောင့်သစ္စာတို့ခေါ်ရတယ်ပေါ့
အဆုံးဆုံးဟောလို့မလို့သစ္စာရှင်မိုင်းလူလည်းပဲအဲ့လိုတွေခေါ်ရတယ်ပေါ့အဆုံးဆုံးဟောလို့သစ္စာရှင်မိုင်းလူခေါ်တယ်အဲ့တော့ဘုန်းကြီးတို့ဒီဘုန်းကြီးတို့ခုခေါ်ရမှာတွေကတော့ဘုန်းကြီးတို့သစ္စာ၄ပါးအစဆုံးဒုက္ခသစ္စာ၊ဒုမူရိယသစ္စာ၊និရောဓသစ္စာ၊မဂ္ဂသစ္စာဆိုတဲ့ဘုန်းကြီးတို့ဒီမဲ့ခေါ်ရတော့မှာဖြစ်တယ်အဲ့တော့လည်းဘုန်းကြီးတို့ခုသစ္စာကိုတာမဉာဏ်လေးနဲ့နာကြားဘူးတဲ့ဆိုတဲ့အကြောင်းနဲ့ပတ်သက်ပြီးကြတော့ဘုန်းကြီးတို့ခုပြောရအောင်ပေါ့လွန်ခဲ့တဲ့30နှစ်တကဘာထက်ကသီခိဗျာနဲ့ဝုဒ္ဓဘုရားရဲ့လို့ဘုရားရှင်တပါပွင့်ထွန်းတော်မူခဲ့တယ်အဲ့ဒီလွန်ခဲ့တဲ့30တကဘာထက်ကအဲ့တော့ဝုဒ္ဓဘုရားရှင်ရဲ့လက်ထက်မှာပေါ့ဝုဒ္ဓဘုရားရှင်အားတဲ့တန်ခါအပေါင်းခြံရပြီးကကြတော့ကြွလာပြီးတော့သူကဒေသေတ္တိရိယသစ္စာကြီးတဲ့အဲ့တော့လူများအပေါင်းကိုနိဗ္ဗာန်ပင်တော်မဟာဇဏမဟာဇဏလူများအပေါင်းကိုအနိဗ္ဗာန်ပင်တော်နွေးစဉ်ရိယရိယသစ္စာကြီးရိယသစ္စာတို့ကိုဒေသေတ္တိဟောတော်မူတယ်အဲ့တော့ဝိတုဘုရားရှင်ကိုယ်တော်မြတ်ကလူများအပေါင်းကိုအရိယသစ္စာကိုဟောတော်မူခဲ့တယ်အဲ့ဒီအရိယသစ္စာဆိုတာတခြားမဟုတ်ဘူးဘုရင်တို့ပြင်တဲ့ဒုက္ခသစ္စာဒုမူရိယသစ္စာဒုရောဓသစ္စာမေဃသစ္စာအဲ့တော့ဒီသစ္စာကိုဘုရင်တို့အဲ့ဒီကအမျိုးသားတစ်ယောက်ကလည်းပဲသူနာကြားရတယ်အဲ့ဒါလို့နာကြားရတယ်သစ္စာ၄ပါးကိုအချင်းချင်းအနေနဲ့ပဲသူဘုရားရှိရနေတာနာကြားအဲ့ဒါလို့နာကြားရတဲ့ကျိုးလေးကဘယ်လောက်များတယ်လဲဆိုရင်တတံဓမ္မသုတ္တဝါနဒေဝလောကအပိစ္ဆာနဲ့အဲ့ဒါကိုနတ်ပြည်မှာဖြစ်ရပါတယ်တဲ့ဘယ်လောက်ဖြစ်ရတယ်လဲဆိုစက်တိုက်စက်တိုက်ကတိဏ္ဍကပ္ပာဏိဒေဝေတုတဲ့နတ်ပြည်မှာကဘာ30ဒုက္ခလပါလို့တောက်လျှောက်တောက်လျှောက်ဖြစ်ရတယ်တဲ့ကဘာ30ဒုက္ခလပါလို့အဲ့တော့လည်းပဲသူကသူ့အကြောင်းလေးကိုသူကရဟန္တာဖြစ်တဲ့အချိန်ခါမှာဒီသစ္စာ၄ပါးကိုပြန်ပြီးတော့အကျဉ်းနားထောင်ရတာနဲ့ပဲသူရဟန္တာပြန်ဖြစ်သွားလို့သူ့ကိုသစ္စာပြဉ္ညကမထေလို့ဒီလိုလေးခေါ်တယ်။အဲ့တော့သူရဟန္တာဖြစ်သွားတဲ့အချိန်ခါမှာသူ့အကြောင်းကိုပြန်ပြောင်းပြီးတော့သူကိုယ်တိုင်ပြန်လည်းဟောကြားတော်မူခဲ့တဲ့တရားကတော့ခုနပြောခဲ့တယ်လို့။ဟာပဲဧကတင်တိဣဒုက္ခပေယယတင်ညာမရပင်တတာဒုက္ခရိနာဝိဇာနာမိသစ္စာတင်ညာဟိတံဖလားတဲ့။အဲ့ဒါဣဒုဤဘာလကဘာမဧကတင်တိကပေ30တကဘာအထက်မှာတဲ့။အဲယတင်ညာအကျဉ်ခရိယသစ္စာဆိုတဲ့တရားလေးကိုတဲ့ဝိရသစ္စာလေးကိုတရားထုတ်ကားနဲ့အလပင်ကျမ်းစာအကျယ်ပြီးတယ်တဲ့ကျမ်းစာအကျယ်ပြီးတယ်အဲဒါလိုသစ္စာတရားကိုကျမ်းစာခဲ့ရကျမ်းစာခဲ့ရတာအဲ့လိုကျမ်းစာခဲ့ရတဲ့အတွက်ကြောင့်မလို့အိမိနာပုံညကာမိနာအဋ္ဌိကံကျမ်းစာခဲ့ရတဲ့ကုသကံလေးကဘယ်လောက်တောင်ရှိတယ်လဲဆိုလို့ရှိရင်ဒုက္ခတင်ဒုက္ခတိဘဝမျိုးကိုနာပြိဇာနာမိမသိသဘူးမကြဘူးပါဒုက္ခတိဘဝမျိုးကိုရောက်ခွင့်ရမပြောနဲ့ဈာကုတောင်မှမကြဘူးပါဘူးတဲ့ဣဒံဗလာယိကတုဒုက္ခတိဘဝမျိုးကိုမရောက်ရပဲဒုက္ခတိဆိုတဲ့စကားဒီတောင်မှမကြရခြင်းဆိုတဲ့သူတရားသည်တဲ့သစ္စာပညာယသစ္စာတရားကိုနာကြရခြင်းဤဖလံအကျိုးတရားပါပဲတဲ့ဖလံအကျိုးတရားပါပဲလို့ဆိုထားတယ်အဲ့တော့ဘုန်းကြီးတို့လိုကုသိုလ်အကျယ်ကြီးတဝန့်တင်ကြားတဲ့စာမောဘူးတစ္ဆာ၄ပါးဆိုတဲ့တရားလေးကိုအချင်းချင်းအားဖြင့်နာကြား권ရခဲ့တယ်။နာကြား권ရခဲ့တာတရားကိုပဲခွင်တို့ကကဘာ30လောက်ကာလပတ်လို့နောက်ပြင်မှာဖြစ်ရတယ်။အဲလူပြင်မှာဖြစ်ရတော့လည်းပဲခွင်တို့ကလွန်ခဲ့တဲ့26ကဘာထက်ကတဲ့သူကဧကောအာသင်္ဆနာတိဘောတဲ့ဧကဖုတိတနာမေနဧကဖုတိတဆိုတဲ့အမည်ဖြင့်စေဇဝရမင်းဖြစ်ခဲ့တယ်တဲ့အဲ့လိုဒီဧကဖုတိတဆိုတဲ့စေဇဝရမင်းကြီးစัจจယရဏကိုပိုင်ဆိုင်တဲ့စေဝရမင်းကြီးဖြစ်ခဲ့တယ်စัจจယရဏသတ္တဝါအဖြင့်ယရဏ9ပါးကိုပိုင်ဆိုင်တဲ့စေဝရမင်းကြီးဖြစ်ခဲ့တယ်အခုအချိန်ခါမှာတော့ဖြင့်ပရိသတ်တမိတ္တစတ္တောတဲ့ပရိသတ်၄ပါးဝိမောက္ခ7ပါးအဲ့ဒါဘုန်းကြီးတို့အဋ္ဌကတရားတွေမဲ့လေးပတ်ဖို့၄ပါးဆိုတဲ့တရားတွေရတယ်တဲ့ဒါကြောင့်မလို့အဲ့ဒီမဲ့သူ့ကိုလည်းပဲအဋ္ဌကသစ္စာအကျဉ်းလေးကိုနာကြားရုံနဲ့ပဲကျွန်တော်ကပါရမီဓုတ္တတိဓုတို့ကြောင့်မလို့အရဒမဲ့
ဒီကံမုတ်ချအဲ့ဒါဒီကျူတရားတွေကိုရမယ်ပေါ့ ဒီကျူတရားတွေကိုအဲ့ဒီကသစ္စာတဉ္စကံပတိကတ်တို့တော်ကျူတရားတွေရမယ်လို့ဒါဘုန်းကြီးတို့ဓမ္မတွေတပည့်တွေအဲ့ဒါတွေကိုသိရှိနားလည်ထားရမယ်ပေါ့အဲဒါဆိုလို့ရှိရင်တော့လည်းဘုန်းကြီးတို့သစ္စာကိုသစ္စာရင်မဲ့ကိုတင်ရခြင်းရဲ့အကျိုးတရားအကြောင်းတရားဘုန်းကြီးတို့ကိုရှေးဥစွာပြုလို့ရမယ်တရားတွေကိုဘုန်းကြီးတို့သိရှိသွားကြရသည်အဲဒါဆိုလို့ရှိရင်တော့ဘုန်းကြီးတို့ကိုသစ္စာရင်မဲ့ကြီးကိုစ
အဲ့ဒီမဲ့ကျန်တဲ့ပေါ့ကျန်တဲ့ကဓာတုရမိတ်ကိုဟောတော်မူသည်ရှားမေ၌တိစ္ဆာရမိတ်ကိုဟောတော်မူသည်ထိုတိစ္ဆာရမိတ်သည်လီဗန္ဓတိဝါဒဘုဒ္ဓဝါဒပညာဝါဒအားဖြင့်သုံးပါးပြားရှိဟုထိုသုံးပါးတို့တွင်ဗန္ဓတိဝါဒကိုရှိဟုသောဟောတော်မူထိုဗန္ဓတိဝါဒသည်လည်းဥဒေတနိဒေတအားဖြင့်နှစ်ပါးပြားရှိထိုနှစ်ပါးတို့တွင်ဥဒေတကိုရှိဟုသောဟောတော်မူထိုဥဒေတသည်လည်းပရိစေတဝါဒပရိစေနုဒေတဝါဒဝိဘကဝါဒအပြင်သုံးပါးပြားရှိတဏိကပစ္စုတ်ဒေတနာမဝါဟောထာနိယဝါဒအပြင်သုံးပါးပြားရှိထိုသုံးပါးတို့တွင်ပစ္စုတ်ဒေတကိုရှိဟုသောဟောတော်မူ၏တဲ့ပစ္စုတ်ဒေတဆိုတာပစ္စဥဒေတပဲခန္ဓာယိမိတ်တွင်ဟောသောခန္ဓာဥဒေတအာရဏယိမိတ်တွင်အာရဏဥဒေတဓာတုယိမိတ်တွင်ဟောသောဓာတုဥဒေတပေါ့ဘုသစ္စာကျတော့ပစ္စုတ်ဒေတဆိုတာပစ္စဥဒေတပေါ့ဘုနှုတ်ဘုံပူထားတာသုံးပါးအဲပစ္စုတ်ဒေတပေါ့တိသုတ်ဒေတာကိုရှိသောဟောတော်မူ၏ဟောဟံကတဲ့သူသူမတို့တွင်တိသုတ်ဒေတာကိုရှိသောဟောဟံကဆိုတော့မှဘုန်းကြီးတို့အမကားဆိုကြည့်ရစတ္တာဒီပစ္စာနေဟုဒီဒီပေါ့အဲထို့နောနာမဝောထံပါဠိတော်ကိုဟောတော်မူဟောဟံကအိုင်မဲ့ဘုန်းကြီးတို့ဒုက္ခတစ္ဆာဒုမူရတစ္ဆာအဲနေရောတစ္ဆာမေဃတစ္ဆာဟုဒီဒီပေါ့အဲတော့နှစ်ကလေးပေးပေါ့လေပြီးတော့ပေါ့အားဒီမဲ့ပြီးအောင်အောက်ကြောင်းသွားရအောင်အဲ့တော့နမောထံဝါဒကိုဟောတော်မူသည်ရှားမေ၌နရဝါဒကိုဟောတော်မူထိုနရဝါဒသည်လည်းဗဒသောရဏဝါဒဗဒသောရဏမူလဆက်ကဝါဒဒုဒ္ဒတစ္ဆဝါဒဒုဒ္ဒတစ္ဆမူလဆက်ကဝါဒအားဖြင့်လေးပါးပြားရှိထိုလေးပါးတို့တွင်ဒုဒ္ဒတစ္ဆဝါဒကိုရှိသောဟောတော်မူ၏ဆိုသောအောက်ကြောင့်ကိုသွားထိုဒုဒ္ဒတစ္ဆဝါဒသည်လည်းအနုလုံပြည့်စုံရာအဖြင့်နမပါးပြားရှိထိုနမတို့တွင်အနုလုံကိုရှိသောဟောတော်မူထိုအနုလုံသည်လည်းပေါ့လေညာဘက်ကိုဆက်သွားဒုက္ခတစ္ဆာယမကအစရှိတော်အပြင်၄ပါးပြားရှိထို၄ပါးတို့တွင်ဒုက္ခတစ္ဆာယမကကိုရှိသောဟောတော်မူထိုဒုက္ခတစ္ဆာယမကဒီလည်းအနုလောမပု္ပ္ပာပြီလောမပု္ပ္ပာအပြင်၄ပါးပြားရှိထိုဓမ္မတို့တွင်အနုလောမပု္ပ္ပာကိုရှိသောဟောတော်မူ၏ထိုအနုလောမပု္ပ္ပာဒီလေတဏိတံတန်တရားအပြင်၄ပါးပြားရှိထိုဓမ္မတို့တွင်တဏိတံကိုရှိသောဟောတော်မူ၏ဆိုတော့အောက်မှရေးထားတယ်ဟောဟာကဒုက္ခဟုဒီဒီဆိုတော့ခွင်တို့အဲ့လိုကြည့်ပြီဆိုရင်ဒါကဗဒ္ဒသောရဏဝါဒတွေရောက်သွားပြီ။ဘုန်းကြီးတို့ပါဠိတော်ကိုအကြည့်ကြရမယ်။ပါဠိတော်ကိုကြည့်ကြရမယ်။ဘုန်းကြီးတို့ကပြောခဲ့ပြီ။ဒီဗဒ္ဒသောရဏဝါဒ၊ဗဒ္ဒသောရဏမူလဆက်ကဝါဒ၊သုဒ္ဓတစ္ဆဝါဒ၊သုဒ္ဓတစ္ဆမူလဝါဒဆိုတဲ့ဒီလိုလေးရမကပါတဲ့နေရာတွေမှာဘုန်းကြီးတို့အားလုံးသဘောတရားတွေဟာတွေ့ကြနိုင်မယ်လို့ဘုန်းကြီးတို့အဲ့လိုလေးညှို့လင့်ထားခဲ့ကြရမယ်ပေါ့။အဲ့လိုဒီဒူမဲခိုင်းတာလို့ရှိရင်ဘုန်းကြီးတို့ဘုရားဗဒ္ဒသောရဏဝါဒကိုဘုန်းကြီးဟောပြမယ်ကြည့်မယ်ဒုက္ခညာဘက်ကိုကြည့်လိုက်သွားမယ်ဒုက္ခတစ္ဆာအဲ့ဒါကဘယ်ဘက်ကိုပြန်သွားမယ်ဒုက္ခတစ္ဆာဒုက္ခအဲ့မဲ့ဘုန်းကြီးတို့ဒီမဲ့ကိုဘုန်းကြီးထားတဲ့အများလေးရှိတယ်ပေါ့ဒုက္ခဒုက္ခတစ္ဆာဘယ်ဘက်ကိုပြန်သွားဒုက္ခတစ္ဆာဒုက္ခသမုဒယောသမုဒယတစ္ဆာသမုဒယတစ္ဆာသမုဒယောနိရောဓနိရောဓတစ္ဆာနိရောဓတစ္ဆာနိရောဓမေခောမေကတစ္ဆာမေကတစ္ဆာမေခောဆိုပြီးတော့အဲ့လိုဆိုရမယ်နောက်ဘုန်းကြီးတို့ပိစနိကတော့နားချက်ပြီးတော့ပဋိသေဒနားဆိုတာဟိုအောင်းနားမယ်ပြေးထားတယ်ပိစနိနိုင်တဲ့နားပဋိသေဒချက်ယူဆိုပါနဲ့အဲ့ဒါဘုန်းကြီးတို့နားပဋိသေဒဆိုတာကဘုန်းကြီးတို့ဟိုဆန့်ကျင်ပဲပေါ့
Sanji me sura na piti dira sura anu lo mawu pisa ne bo. Hara na dukkha na dukkha disa na dukkha disa na dukkha. Na tamudiyo na tamudiya disa na tamudiya disa na tamudiyo. Na nirodo na nirodha disa na nirodha disa na nirodo. Na meko na meka disa na meka disa na meko lu. เออตัวนี้สิเดนรกก็พุ่งอยู่อนุโลมว่าซะพี่แล้วพุ่งอยู่ไปแล้วไม่จริงมั้ยทุกขังทุกขะติสสังวิภัคโกปลี่ยนตัวมั้ยทุกขะติสสังทุกขังตมุริโยตมุริยะติสสังตมุริยะติสสังตมุริโยนิโรธนิโรธะติสสังนิโรธะติสสังนิโรธะเมโกเมกะติสสังเมกะติสสังเมโกดานุโลพิจารณาแล้วนาทุกขังนาทุกขะติสสังนาทุกขะติสสังนาทุกขังนาตมุริโยนาตมุริยะติสสังนาตมุริยะติสสังนาตมุริโย อันนี้เราดอนนั่นนี่เราดิสันนั่นนี่เราดิสันนั่นนี่เราดอนั่นเมโกนั่นเมกาดิสันนั่นเมกาดิสันนั่นเมโกพอบีพอยเราอะไรกันที่อนุโลมก็การทอดามีมีอาบุโสจี้อ่ะประธานว่าละที่มาถึงที่สายมันก็ขณะที่ว่าเราอุดิตาราตนาว่าเราอนุโลมาทุกขังทุกขะติสันทุกขะติสันทุกขัง ตมุริโยตมุริยะติสสังตมุริยะติสสังตมุริโยนิโยโดนิโยดาติสสังนิโยดาติสสังนิโยโดเมโกเมกาติสสังเมกาติสสังเมโกติสสนิกะทุกนาทุกขังนาทุกขะติสสังนาทุกขะติสสังนาทุกขะติสสังนาทุกขังนาตมุริโยนาตมุริยะติสสังนาตมุริยะติสสังนาตมุริโย นานิโยโดนานิโยดาติสสังนานิโยดาติสสังนานิโยโดนาเมโกนาเมกาติสสังนาเมกาติสสังนาเมโกบาปิยะเออพ่อยโรกูอะไรเลยกูแบบเสียใจไหมสมัยบอกเลยเสียใจสุดเลยเสียงบุบิโรเออแต่พ่อบอกไม่รู้คุณอะไรมีอะไรยังไงเลยบอกเอาไปอะไรสุดเลยเสียงพ่อยโรกูเสียกูจิตใจไหมบอก ทุกขังทุกขะติสสังสุดาอนุโลมาปุษสาลูกขอนุโลมาปุษสาอะยมกะตะคุมาผิดเตวอะทุกขะติสสังทุกขังสุดาญาณนี่เป็นบุคคลเปลี่ยนตัวมาบ่ญาณนี่เป็นบุคคลเปลี่ยนตัวสุดาปฏิโลมาปุษสาถ้าเปลี่ยนญาณปาลีโรอยู่ได้สุดเลยญาณปฏิสุดาเปลี่ยนญาณปฏิโลมาสุดาเปลี่ยนญาณเออกูพ่อยโรกูปาลีโรได้สุดเลยญาณปฏิโลมาสุดาตะบ่มาบ่พอพ่อยโรดีมั้ย ตัวยาเดียวจะเอาไม่ได้มาตัวบอกเด็กแอมจำย้อนมาบอกเลยทุกข์ทุกข์ที่สันสุรากาดูโลมาปุษสาเลยชีวิตเด็กทุกข์ที่สันทุกข์สุรากาปุริโลมาปุษสาอันนี้เราอันนี้ปุษสาเนี่ยคู่บังกุมาเชื่อมกันทุกข์อยู่เลยลูกเราเลี้ยมันได้เลยบอกแต่จำโน้ตพูดถึงกูที่พระเจ้าหน้าว่าได้ยังอนุโลมเองก็กูพูดถึงกูเลี้ยมกันใช่ไหมบอก อันนี้มันก็ใช่ไหมนุโลมาลีมันก็พิจารณาลีมันก็เอ้ยเราคู่พ่อยเราคู่พระธาตุนาวาระอยู่ลูกอาจารย์จ้าลายฮะประตูเย่พระธาตุนาเล่ขันธ์ได้เย่พระธาตุนาลาอาณาเย่พระธาตุนาลาฮะพี่อะไรขันธ์ได้พี่ขันธ์ได้พี่สุรุษีโอ้ขันธ์ก็งาวาชีเลยบอกขันธ์ก็งาวาชีเลยเอ้ยลูกขันธ์งาวาชีเลยตัวจอมลู อ๋อที่ขันได้ยังไม่เก็บปัญญาดีว่าได้บรรดาโดนน่ะว่าได้สุดเลยเอ้ยอนุโลมเองง่ายมากอ่ะพิจารณาไม่เลยเว้ยง่ายมากใช่ไหมบอกอ๋อพ่อยูเอรุณีน่าเลยอ่ะบอกอ๋อที่บรรดาโดนน่ะเราอายรณะเดียบอ๋ออายรณะโดอายรณะยังไม่เก็บบรรดาโดนน่ะสุดเลยพ่อยูอายรณะยังไม่มาอายรณะก็สนับสนุนอนุโลมเองพ่อยู อะไรยังไม่ก็สนับสนุนไม่เป็นไรมาสนับสนุนเนาะดูได้ถ้าดูยังไม่ก็บราดูนาเดียบอ๋อทัศน์สิบบาสิเดทัศน์สิบบาสิเดอันนี้สุดเลยใช่ทัศน์สิบบาสุดเลยใช่อะไรสนิมกับพี่มาบอกอ่ะอินเดียเดียบอ๋ออินเดียเนี่ยบราดูนาเดียบอ๋ออินเดียเนี่ยยาตาบอกอ่ะอินเดียเนี่ยยังไม่ยอมตัวเลยมาเยี่ยเลยยาเลยอยู่ดูทีวีอะไรนี่สินเด็กอ่ะอินเดียเนี่ยสินเด็กบาสุดเลยใช่ ยังไม่กลายเป็นเส้นหนาบ้าบ่อ๋อกูจะดูว่ากูที่สายยังไม่สูงนี่ได้ยาสุดอ๋อที่สายสุดอะไรกันนะอบูลูมชิวเลวาเวชิตสุดเลยใช่ที่สายยังไม่เก็บประตูน่าสุดเลวาดูดูไม่ยังไม่กลายเลวาชิวบ่ฮะ
အဲ့လိုဆိုလို့ရှိရင်ဘုရားရဲ့ဗေယမိတ်ကဗရာဒောနာလေးလို့ကြားလိုက်တာနဲ့ယမိတ်ခုနှစ်ပါးတို့ရဲ့ဗရာဒောနာတွေအားအကုန်လုံးနားလည်သွားတယ်သင်္ခါရဆိုရင်သုံးပါးဆိုတော့သုံးယမကပေါ့ဩအဲ့လိုတွေရှိတယ်အနည်းဆုံးဒီမဲ့ကဘယ်လိုသစ္စာယမိတ်ဆိုတော့သစ္စာယမိတ်ကဗရာဒောနာဆိုတော့အနည်းလုံးပဲလေးယမကပြုစနေမယ်အဲလေးယမကဆိုတော့ခင်ဗျတို့အဲယမကရှိခုဖြစ်သွားတယ်အဲ့တော့တွေ့ဝါဒနဲ့သုံးဝါဒလည်းတူမယ်လို့မျှော်လင့်ခဲ့ပေါ့အဲဒါကြောင့်မလို့ခင်ဗျတို့ဗရာဒောနာဝါဒကိုကိုင်းထောက်တာနင်းလျာလည်းပဲဗရာဒောနာဝါဒရဲ့အနုလုံကိုပဲပူဇော်ကြည့်အောင်ဇာတိကြည့်ပူဇော်ပူဇော်မယ်တိမဗျာပဒါသောတနာဝါရဒုက္ခံဒုက္ခတိစံဒုက္ခတိစံဒုက္ခံသမုဒယောသမုဒယတိစံသမုဒယတိစံသမုဒယောနိယောဒောနိယောဒတိစံနိယောဒတိစံနိယောဒောမေကောမေဃတိစံမေဃတိစံမေကောအခုဒါအမှုတော်မှာပြည့်စုံနေဆက်ပူဆောင်မယ်တိမဗျာပြစ္ဆေနေနာဒုက္ခံနာဒုက္ခတိစံနာဒုက္ခတိစံနာဒုက္ခံနာသမုဒယောနာသမုဒယတိစံနာသမုဒယတိစံနာသမုဒယောနာနိယောဒောနာနိယောဒတိစံနာနိယောဒတိစံနာနိယောဒောနာမေကောနာမေဃတိစံနာမေဃတိစံနာမေကောပါဗျာအဲဟောဘီဘုန်းကြီးတို့ဒီအဲ့ဒါလိုအတန်ထွက်ပြီးတော့ပူဇော်လိုက်ရတဲ့အတွက်ကြောင့်မလို့ခွန်ကြီးတို့အတန်ထွက်တွေမှန်သွားတယ်ဗျအတန်ထွက်တွေခြံကရင်ပြရတွေမှန်သွားတယ်တခါတလေမဲ့ခွန်ကြီးတို့ဒီဆရာနဲ့သမားနဲ့မဆိုဘဲနဲ့အဲကိုယ့်ကိုကြည့်ရတာတွေရှိတယ်ကိုယ့်ကိုကြည့်ရတာတွေဆိုလို့ရှိရင်ခွန်ကြီးတို့အတန်ထွက်တွေမှန်တာတွေရှိတယ်ပေါ့လေအဲအတန်ထွက်တွေကိုယ်လည်းပဲမှန်သွားပြီအတန်ထွက်မှန်ရင်မကဘူးအဲလေးယူလေးသိန်းကလည်းလိုရပေါ့လေအဲလေးယူလေးသိန်းကလည်းပဲမှန်သွားပြီပေါ့ဟုတ်ပြီခွန်ကြီးတို့ကဗဒ္ဒသောနာဝါဒရဲ့ခွန်ကြီးတို့ကဥဒိတာဟောနီအဲယမကရည်တွင်နေကိုသိပါပြီဆိုတော့ခွန်ကြီးတို့ကဗဒ္ဒသောနာမူလဆက်ကဝါဒကိုတော့ဗဒ္ဒသောနာမူလဆက်ကဝါဒဆိုတာကဗဒ္ဒသောနာဝါဒကိုအရင်တည်ပြီးတော့ဆက်ကိုလဲလို့ဗဒ္ဒသောနာမူလဆက်ကဝါဒလို့ဒီလိုဆိုရတယ်ပေါ့ဒါကြောင့်မလို့ခွန်ကြီးတို့ကဟုတ်ဒီဗဒ္ဒသောနာဘက်ကပဲခွန်ကြီးတို့ကအနုလောမအချမ်းကဘယ်ချမ်းအနုလောမချမ်းကဗဒ္ဒသောနာအတိုင်းပေါ့ညာချမ်းကတော့ကြည့်မယ်သစ္စာလို့ထားပေါ့အဲ့တော့အဲ့မှာကြည့်မယ်ဒုက္ခဒုက္ခသစ္စာညာဘက်ကိုဆက်လာသစ္စာဟုတ်မယ်သမုဒယသစ္စာဒါတခုနောက်တစ်ခုလာခဲ့ဒုက္ခဒုက္ခသစ္စာသစ္စာនិရောဓသစ္စာဒုက္ခဒုက္ခသစ္စာသစ္စာမဂ္ဂသစ္စာဆိုပြီးတော့ဒုက္ခသစ္စာကိုမူထားလိုက်ရင်ဉာဏ်နဲ့သုံးခုကိုပူလီတွတ်တယ်ဆိုတဲ့အဓိပ္ပာယ်ရတယ်။နောက်သမုဒယောသမုဒယသစ္စာသစ္စာဒုက္ခသစ္စာသမုဒယောသမုဒယသစ္စာသစ္စာនិရောဓသစ္စာသမုဒယောသမုဒယသစ္စာသစ္စာမဂ္ဂသစ္စာအဲ့လိုဆိုရတာပေါ့။ဟုတ်ပြီဒေါက်တာနင်းလျာဗျာဒီကဗဒ္ဒသောနာမူလဆက်ကဝါဒကိုအနုလုံပြစ်စနေဆက်ကိုလဲကြည့်အောင်ပေါ့။တင်ပါဗျာ။ဗราဒောတနာမူလဆက်ကဝါရဒုက္ခံဒုက္ခသစ္စံသစ္စာသမုဒယသစ္စံဒုက္ခံဒုက္ခသစ္စံသစ္စာនិရောဓသစ္စံဒုက္ခံဒုက္ခသစ္စံသစ္စာမေဃသစ္စံသမုဒယောသမုဒယသစ္စံသစ္စာဒုက္ခသစ္စံသမုဒယောသမုဒယသစ္စံသစ္စာនិရောဓသစ္စံသမုဒယောသမုဒယသစ္စံသစ္စာမေဃသစ္စံនិရောဓនិရောဓသစ္စံသစ္စာဒုက္ခသစ္စံនិရောဓនិရောဓသစ္စံသစ္စာသမုဒယသစ္စံនិရောဓនិရောဓသစ္စံသစ္စာမေဃသစ္စံမေကောမေဃသစ္စံသစ္စာဒုက္ခသစ္စံမေကောမေဃသစ္စံသစ္စာသမုဒယသစ္စံမေကောမေဃသစ္စံသစ္စာនិရောဓသစ္စံပစ္စနေနာဒုက္ခံနာဒုက္ခသစ္စံနာသစ္စာနာသမုဒယသစ္စံဒုက္ခံနာဒုက္ခသစ္စံနာသစ္စာနာនិရောဓသစ္စံဒုနာဒုက္ခံနာဒုက္ခသစ္စံနာသစ္စာနာမေဃသစ္စံနာသမုဒယောနာသမုဒယသစ္စံနာသစ္စာနာဒုက္ခသစ္စံ
Nadmuriyo, nadmuriya desen, nadisa, nadiyora desen, nadmuriyo, nadmuriya desen, nadisa, nadmega desen, nadiyoro, nadiyora desen, nadisa, nadoka desen, nadiyoro, nadiyora desen, nadisa, nadmuriya desen, nadiyoro, nadiyora desen, Nadisa, na mega desen. Na mego, na mega desen. Nadisa, na doka desen. Na mego, na mega desen. Nadisa, na dmuria desen. Na mego, na mega desen. Nadisa, na niora desen. Divide, yeah? I'll be fine though. I know no matter, doka desa go mudula, yeah? တစ္ဆာလေးပါကျန်တစ္ဆာလေးပါကိုမူလေတို့တော့တံပူမဲ၄ရေမကရှိတယ်ပေါ့ဒါလို့လေးမှတ်သားခဲ့တံပူမဲ၄ရေမကရှိတယ်ဆိုတော့ခွင်တော့ကိုဗဒ္ဒောနာဝါဒတော်ကတော့ခွင်တော့အနုလိုမဲ၄ရေမကပြည့်စုံနေမဲ၄ရေမကရှိရေမကဒါလို့လေးမှတ်သားခဲ့နောက်ခွင်တော့ဒီဗဒ္ဒောနာမူလတက်ကဝါဒကြတော့တံပူကိုခွင်တော့တံပူကိုသုံးရေမကရှိတယ်အာယုန်လေးနည်းနည်းဆက်ကြ ကိုဒုက္ခဒုက္ခသစ္စာဆိုတာကအနုရောမဘုရားပြိလောမဘုရားကျတော့သစ္စာမူရသစ္စာသစ္စာတမူရသစ္စာလို့သူဆိုရတယ်အဲ့တော့ပြိလောမဗဒ္ဒနာမူလဆက်ကဝါရရဲ့ညာချံပြိလောမချမ်းရဲ့တဏိဌံကသစ္စာပဲဒါလို့ဒီဇာနဲ့ခေါင်းထဲကိုပြည့်ဝင်တာအဲ့ဒါဘုန်းကြီးတို့ဒါသစ္စာညီမဖြစ်လို့သစ္စာလို့ခေါ်တာဒီနေရာမှာခန္ဓာညီမဆိုခန္ဓာအာရဏညီမဆိုအာရဏဓာတုညီမဆိုဓာတုပေါ့ တင်္ခါရညီမဲ့ဆိုတင်္ခါရပေါ့ဓမ္မညီမဲ့ဆိုဓမ္မပေါ့အိန္ဒိယညီမဲ့ဆိုအိန္ဒိရိယပေါ့ဘုဒ္ဓဆာညီမဲ့ဖြစ်လို့ကိုယ်စားတော့အဲသစ္စာလို့အတူတူလေးဆိုရတာပေါ့လေဒါကြောင့်မလို့ဘုန်းကြီးတို့တစ်ခုကိုမူတည်သူတို့တစ်ခုကိုမူထားလိုက်တဲ့အတွက်ကြောင့်တန်တုံးကိုမူတည်သူတို့သုံးရေမကအလိုမှတ်သားခဲ့အဲ့လိုမှတ်သားလိုက်တဲ့အချိန်ခါမှာလည်းပဲဒုက္ခဒုက္ခသစ္စာဆိုတာကတော့ဗဒ္
ဒါဒီဘာပေါ့ဗရဒေါနာတန်ခေါ်မှာပေါ့ဟုတ်လားကုညာချမ်းမတိရတော့မယ်နှစ်သုံးလေးဝါဒတွေညာချမ်းဟာတယ်နာနိထံကတစ္ဆာယိမဲ့ဆိုတော့တစ္ဆာယိပဲလို့သူတွေသိစေချင်တာပေါ့လေဒါကြောင့်မလို့တစ္ဆာဒုက္ခတစ္ဆာပေါ့ဒုက္ခဒုက္ခတစ္ဆာတစ္ဆာဒုမူနိရောဓတစ္ဆာဒုက္ခဒုက္ခတစ္ဆာတစ္ဆာမဂ္ဂတစ္ဆာလို့တံပူတံပူမှာသုံးယမကသုံးယမကဆိုတော့၄သုံးဒီဆန်းနှစ်ပါဗျာ ဆန်းနေမကပြသွားတယ်ဆိုတော့အဲ့လိုသွားရမယ်ပေါ့ဟုတ်ပြီအဲ့ဒီကဗရာဒေါနာမူလစက္ကဝါရကိုလည်းပဲအဲကျန်တဲ့ပုဂ္ဂိုလ်တွေလည်းပဲသိရှိနားလဲဘုန်းကြီးတို့နှုတ်တဲ့ရွရွထူကြရအောင်ပေါ့လေအဲ့ဒီကဒေါတာမီမီကနေပြီးတော့ဗရာဒေါနာမူလစက္ကဝါရကိုအနုလုံပစ္စနေပူဇော်ကြရအောင်ပေါ့ဗရာဒေါနာမူလစက္ကဝါရအနုလုံ ဒုက္ခံဒုက္ခသစ္စံတစ္စာသမုဒယသစ္စံဒုက္ခံဒုက္ခသစ္စံတစ္စာနိရောဓသစ္စံဒုက္ခံဒုက္ခသစ္စံတစ္စာမေဃသစ္စံသမုဒယောသမုဒယသစ္စံတစ္စာဒုက္ခသစ္စံသမုဒယောသမုဒယသစ္စံတစ္စာနိရောဓသစ္စံသမုဒယောသမုဒယသစ္စံတစ္စာမေဃသစ္စံနိရောဓနိရောဓသစ္စံတစ္စာဒုက္ခသစ္စံ နိရောဓနိရောဓသစ္စံတစ္စာသမုဒယသစ္စံနိရောဓနိရောဓသစ္စံတစ္စာမေဃသစ္စံမေဃောမေဃသစ္စံတစ္စာဒုက္ခသစ္စံမေဃောမေဃသစ္စံတစ္စာသမုဒယသစ္စံမေဃောမေဃသစ္စံတစ္စာနိရောဓသစ္စံပစ္စနိကနာဒုက္ခနာဒုက္ခသစ္စံနာတစ္စာနာသမုဒယသစ္စံနာဒုက္ခနာဒုက္ခသစ္စံ နာတစ္စာနာနိရောဓသစ္စံနာဒုက္ခနာဒုက္ခသစ္စံနာတစ္စာနာမေဃသစ္စံနာသမုဒယောနာသမုဒယသစ္စံနာတစ္စာနာဒုက္ခသစ္စံနာသမုဒယောနာသမုဒယသစ္စံနာတစ္စာနာနိရောဓသစ္စံနာသမုဒယောနာသမုဒယသစ္စံနာတစ္စာနာမေဃသစ္စံနာနိရောဓနာနိရောဓသစ္စံနာတစ္စာနာဒုက္ခသစ္စံ Na niyodo na niyoda disen, na disa na tmuriya disen.
na niyodo na niyoda disen na disa na mega disen na mego na mega disen na disa na dukha disen na mego na mega disen na disa na dmuriya disen na mego na mega disen na disa na niyoda disen ma pya ka hobi phoin do ku yamaka yi twa ni ga ne wara ne tong wara du de ne wara ne le wara du de so yi do mat da ya me da ga yama 6 khu du de paw yama ben de khu du de 6 khu wa pya yama 6 khu phoin do khanda ye ayana ye dhatu ye akhu tissa ye dhamma ye indriya ye ga akon lo du dai me akon lo du de lo tu le mat da ya me paw hobby phoin do ban ne di wara ku wa ga တင်ခါရရမိုက်ကြတော့နည်းနည်းလေးကွဲပြားလာကြည့်တယ်ပေါ့လေဒီဗဒသောရဏနဲ့ဗဒသောရဏမူလဆက်ကဟောတော့ဒီဘာဆိုဟောတော့ပဏ္ဍတိမသုံးဝါဒရှိတယ်ဒါကြောင့်မပတ်သုံးကနံပါတ်3ဝါဒကအစ်စ်မရှိဘူးပေါ့ဟောပြီအဲ့လိုဆိုလို့ရှိရင်ဘုန်းကြီးတို့အရာကူပါဠိတော်ဟောလိုက်တာလည်းနဝါဒပြီးသွားပြီနဝါဒပြီးလိုက်ပြီဆိုတာကြတော့ဘုန်းကြီးတို့ဒီဗဒသောရဏမူလဝါဒရဲ့ညာချမ်းပဋိလောမအချမ်းရဲ့ပြစ္စနိကတော့တစ္ဆာဆိုတာလေးကိုခေါင်းနဲ့ပြည့်ထည့်ခဲ့ဟုတ်ပြီအဲ့လိုဆိုလို့ရှိရင်နံပါတ်3ဝါဒကိုသွားမယ်နံပါတ်3ဝါဒကိုသွားမယ်ပေါ့ကြည့်မယ်ပေါ့ဒုက္ခတစ္ဆာတစ္ဆာဒုက္ခအဲ့ဒါညပြောမယ်ဒုက္ခတစ္ဆာဆိုတော့ညဘက်မဲ့လက်သက်ခွင်းလေးနဲ့ခွင်းနဲ့တစ္ဆာလို့ယူထားတယ်အဲ့ဒါလို့တစ္ဆာဒုက္ခလို့ဘယ်ဘက်ကိုပြန်သွားသမုဒယောတစ္ဆာတစ္ဆာသမုဒယောနိရောဓောတစ္ဆာတစ္ဆာနိရောဓောမေကောတစ္ဆာတစ္ဆာမေကောဒီစနေရတော့နာဒုက္ခနာတစ္ဆာနာတစ္ဆာနာဒုက္ခနာသမှုရောနာတစ္ဆာနာတစ္ဆာနာသမှုရောနာနိရောဓောနာတစ္ဆာနာတစ္ဆာနာနိရောဓောနာမေကောနာတစ္ဆာနာတစ္ဆာနာမေကောတို့အလိုလိုပြောရမယ်ကဟောဘိယရိကသုဒ္ဓတစ္ဆာဝါဒကိုလည်းပဲအနုလုံပြစနေရတော့နာဒုက္ခနာဒုက္ခနတ်တစ္ဆာနတ်တစ္ဆာနတ်ဒုက္ခသတ္တဝါအပြင်ခုနလိုပဲဟောမယ်ပေါ့ဒေါတာမီမီကနေပြီးတော့နံပါတ်3သုဒ္ဓတစ္ဆာဝါဒကိုပူဇော်ကြည့်အောင်ပေါ့ဟုတ်ကဲ့သုဒ္ဓတစ္ဆာဝါဒအနုလောဒုက္ခတစ္ဆံတစ္ဆာဒုက္ခသမှုရောတစ္ဆံတစ္ဆာသမှုရောနိရောဓောတစ္ဆံတစ္ဆာနိရောဓောမေကောတစ္ဆံတစ္ဆာမေကောပြစ္စနိကနာဒုက္ခံနာတစ္ဆံနာတစ္ဆာနာဒုက္ခံနာသမှုရောနာတစ္ဆံနာတစ္ဆာနာသမှုရောနာနိရောဓောနာတစ္ဆံနာတစ္ဆာနာနိရောဓောနာမေကောနာတစ္ဆံနာတစ္ဆာနာမေကောပါဗျာအဘိဖွင့်တို့ပြစ္စနိတ်ကိုအဲ့လိုလေးဟောကြရမယ်ပေါ့တိဝါဒနဲ့သုံးဝါဒကယမကချင်းလည်းတူတယ်ဟောင်းဒီချင်းလည်းဆင်ဆင်တူတယ်လို့မှတ်သားခဲ့အဲ့တော့ဒီမှာလည်းပဲဘုန်းကြီးတို့အဲ့ဒါကိုဟိုပရိလောမပြန်တဲ့အခါသုဒ္ဓတစ္ဆဝါဒရဲ့ပရိလောမပြန်တဲ့အခါကြီးလိုက်ဒုက္ခတစ္ဆာကနုလောမပု္ပ္ပာတစ္ဆာဒုက္ခကပရိလောမပု္ပ္ပာဆိုတော့ပရိလောမပု္ပ္ပာရဲ့တဏိဋ္ဌံကတစ္ဆာလိုပဲအဲ့လိုတွေတဘောပေါက်ခဲ့ပေါ့ဒီတဘောပေါက်ခဲ့ဟုတ်ပြီအဲ့ဘုန်းကြီးတို့နံပါတ်၄ဝါဒကိုတွားရအောင်နံပါတ်၄ဝါဒကဟောဒီယနံပါတ်၃ဝါဒနဲ့တူတယ်လို့ပြောရတယ်ပေါ့ပြောရတယ်အဲ့ကဘာကွာတာလဲဆိုလို့ရှိရင်တော့ဒီဗဒသောဏဘက်ကကြည့်မယ်ဆိုရင်ဒုက္ခအတော့တူတူပဲဗဒသောဏဝါဒတုံးကကြည့်လိုက်ခွင့်တို့ဒုက္ခတစ္ဆံဒီကတော့တစ္ဆံလို့ပဲပါတယ်ဒုက္ခတစ္ဆံပို့တော့အဲ့တော့ဒုက္ခတစ္ဆံတစ္ဆာသမှုတရောဟောခွင့်တို့ကသမှုရတစ္ဆံပို့တော့ဘူးသမှုတရောတဲ့ဟောတူတူဖြစ်သွားပြီအဲ့နေဒိတကြလို့ရှိရင်တော့ထက်ကနဲ့လုံးဝတူလိမ့်မယ်ဒီသုံးဝါဒနဲ့လေးဝါဒတို့ကဥဒ္ဒေတာဟောနီနဲ့နေဒေတာဟောနီမတူဘူးလို့သူတွေမှတ်သားခဲ့ပေါ့အဲဘယ်လိုလဲဆိုတော့ရှိရင်ဆိုတော့နံပါတ်3ဝါဒကိုပြန်ပြောမယ်နံပါတ်3ဝါဒမှာဒုက္ခတစ္ဆာဒုက္ခကဒါဥဒ္ဒေတာနော်နေဒေတာကတော့ခွင့်တို့ဒုက္ခတစ္ဆာဒုက္ခတစ္ဆာဆိုတော့အဲလိုလာမယ်ဟောပြီခွင့်တို့ကနံပါတ်4ဝါဒလည်းဒီတိုင်းပဲကိုဥဒိတာကတော့ဒုက္ခတစ္ဆာတစ္ဆာအမှုတရောပေါ့ဒါကဥဒိတာဟောနေနေဒိတာကြလို့ရှိရင်အထက်တိုင်းပဲဒုက္ခတစ္ဆာတစ္ဆာ
မူရတစ္ဆာလို့သူခေါ်မယ်ဒါကြောင့်မလို့သုံးဝါဒအဲလေးဝါဒဟာလေနှစ်ဝါဒနဲ့လုံးဝတစ်ထပ်တည်းအတူရတယ်လို့ညာချညာချပေါ့လေဒီလိုမှတ်သားရမယ်ပေါ့ဟုတ်ပြီခွန်ကြီးတို့နံပါတ်လေးဝါဒကိုဆက်ပြောမယ်ဒုက္ခတစ္ဆာတစ္ဆာဒီတော့ဒုက္ခတစ္ဆာတစ္ဆာမေခောနောက်သမုဒိယကိုနံပါတ်၁ကိုလာခဲ့သမုဒိယတစ္ဆာတစ္ဆာဒုက္ခသမုဒိယတစ္ဆာတစ္ဆာဒီတော့သမုဒိယတစ္ဆာတစ္ဆာမေခောနိရောဓတစ္ဆာတစ္ဆာဒုက္ခနိရောဓနိရောဓတစ္ဆာသမုဒိယပေါ့နောက်လာခဲ့မေဃတစ္ဆာမကောတစ္ဆာတစ္ဆာတစ္ဆာဒုက္ခတစ္ဆာဒုက္ခမကောတစ္ဆာတစ္ဆာသမုဒိယမကောတစ္ဆာတစ္ဆာနိရောဓလို့အဲ့လိုဆိုရမယ်ပေါ့ဟောပြီခွန်ကြီးတို့ကိုတုဒ္ဓတစ္ဆာဝါတုဒ္ဓနံပါတ်၄တုဒ္ဓတစ္ဆာမူလစက္ကဝါဒဟိုဆက်လဲကြည့်အောင်ပေါ့ကဲဒေါက်တာနင်းလျာနေပြီးတော့နံပါတ်၄ဝါဒကိုပူဇော်ကြည့်အောင်ဒီမှာခင်ဗျာတုဒ္ဓတစ္ဆာမူလစက္ကဝါဒဒုက္ခံတိသံတိသာတမှုရေဒုက္ခံတိသံတိသာနိရောဓောဒုက္ခံတိသံတိသာမေဃောတမှုရေတိသံတိသာဒုက္ခံတမှုရေတိသံတိသာနိရောဓောတမှုရေတိသံတိသာမေဃောနိရောဓောတိသံတိသာဒုက္ခံနိရောဓောတိသံတိသာသစ္စာတမှုတေယနိရောဓောသစ္ဆံသစ္စာမေဃောမေဃောသစ္ဆံသစ္စာဒုက္ခံမေဃောသစ္ဆံသစ္စာတမှုတေယမေဃောသစ္ဆံသစ္စာနိရောဓောသစ္ဆနိကနာဒုက္ခံနာသစ္ဆံနာသစ္စာနာတမှုတေယနာဒုက္ခံနာသစ္ဆံနာသစ္စာနာနိရောဓောနာဒုက္ခံနာသစ္ဆံနာသစ္စာနာမေကိုနာတမှုတေယနာသစ္ဆံနာသစ္စာနာဒုက္ခံနာတမှုတေယနာသစ္ဆံနာသစ္စာနာနိရောဓောနာတမှုတေယနာသစ္ဆံနာသစ္စာနာနာမေကိုနာနိရောဓောနာသစ္ဆံနာသစ္စာနာဒုက္ခံနာနိရောဓောနာသစ္ဆံနာသစ္စာနာတမှုတေယနာနိရောဓောနာသစ္ဆံနာသစ္စာနာမေကိုနာမေကိုနာသစ္ဆံနာသစ္စာနာဒုက္ခံနာမေကိုနာသစ္ဆံနာသစ္စာနာတမှုတေယနာမေကိုနာသစ္ဆံနာသစ္စာနာနိရောဓောဒီပါခင်ဗျာဟောဘီဖိုင်တို့အဲ့တော့နှစ်3 4ဝါရတို့ရဲ့ညာချမ်းပရိလောမချမ်းကိုသွားတဲ့အခါမှာတဏိဌာန်ကသစ္စာဆိုတဲ့စကားလေးကိုမိမသွားနဲ့အဲ့ဒါသစ္စာရင်မဲ့ဖြစ်လို့သစ္စာလို့ဒီလိုမှတ်ခဲ့ပေါ့ကြည့်ပါလားခွေးတို့ဒီနံပါတ်2ဝါရကိုပြန်ပြောမယ်ဆိုရင်ဒုက္ခဒုက္ခသစ္စာဆိုတာကပရိလောမအနုလောမရဲ့ချမ်းပယ်ချမ်းပေါ့ညာချမ်းရောက်ပြီးတော့သစ္စာသစ္စာဆိုတော့ညာချမ်းလည်းရောက်လာခဲ့ပြီအဲ့ဒါတဏိဌာန်ပေါ့အဲ့ဒါသမှုရိယသစ္စာဟောတူလာတယ်ပေါ့အဲ့တော့ဒီသုနံပါတ်3ဝါဒရောက်တော့လည်းကြည့်လိုက်ဒုက္ခသစ္စာဆိုရင်နုရောမပု္ပ္ပစာသစ္စာဒုက္ခသစ္စာလို့နေတည်တာလာမယ်ဆိုလို့ရှိရင်အဲ့ဒါပြီးလို့မှပု္ပ္ပစာပေါ့ဟောတူလာမယ်ဟောနံပါတ်4ဝါဒကြောက်တော့လည်းကြည့်လိုက်မယ်ဒုက္ခသစ္စာဆိုတော့ဘယ်တော့ဟောမယ်သစ္စာဆိုတော့မှထက်ကတည်းကသမုဒိယတစ္ဆာလို့နေရတာမှာဟောမယ်။ဟောရတာတော့သမုဒိယလို့ပဲအဲလိုဟောတယ်ပေါ့လို့။ဒီအရကြောင့်မလို့ခွေးတို့ဟောရတာဟောနေနဲ့အနေရတာဟောနေအမတူဘူးလို့သူကြီးကအဒီရမိုက်ဒီအကုန်လုံးပဲပေါ့လေ။6ရမိုက်အကုန်လုံးပဲ။ခိုင်းလို့ဆိုလို့ရှိရင်ခွေးတို့ကယမကရည်တွင်နေတွေကိုခွေးတို့နေစနေနဲ့မှတ်ရမယ်။အဲ့ဒါဗဒသောနဝါဒဆိုလို့ရှိရင်တော့တစ္ဆာ၄ပါးသာရှိလို့သစ္စာ၄ပါးသာရှိတဲ့အတွက်ကြောင့်မလို့အနုလိုမဲ့၄ယမကရှိတယ်။အဲဒါပြစ်စနစ်မဲ့၄ယမကရှိတယ်ဆိုလို့ရှိရင်ယမကက၈ခုဖြစ်သွားပြီ။အဲတော့၃ဝါဒကလည်းပဲနှစ်ဝါဒတစ်ဝါဒနဲ့တူရဆိုရင်၈ယမကပေါ့။ပြင်းတဲ့၃ပါးလည်းတော့၆၆ယမကဖြစ်နေပြီ။ဒါလေးကောင်းနေခဲ့ခဲ့
အဲ့တော့နှစ်ဝါဒတို့လေးဝါဒတို့ကတော့ခွန်ကြီးတို့တစ်ခုကိုမူထားမယ်ဆိုရင်သုံးခုကိုမူလို့တွေ့တဲ့ဆိုရှင်လေးသုံးလေးလောက်ပါလေ12ပါဗျာအဲအနုလိုမှာ12ယမကပြီးစနစ်မှာ12ယမကဆိုတော့24ယမကဖြစ်မယ်24ယမကရဲ့အဲခွန်ကြီးတို့ကဗဒဒေါနဝါဒကအဲ့ဒါအခု4ယမကနံပါတ်3ဝါဒသုဒ္ဓတိစ္ဆာဝါဒကအရှိယမက16ယမကအဲ16ယမကနဲ့24ယမကနဲ့ပေါင်းမယ်ဆိုလို့ရှိရင်အဲဘုန်းကြီးတို့ဘယ်တော့ဖြစ်သွားလဲဆိုလို့ရှိရင်တော့60နဲ့ဟမ်16ရယ်24ရယ်လားဗျာဟုတ်တယ်40ပါဗျာအဲ16ရယ်8 4 16ရယ်24ယမကရယ်ဆိုတော့ဘုန်းကြီးတို့စုစုပေါင်းပေါင်းလိုက်မယ်ဆိုလို့ရှိရင်လောက်ဖြစ်တော့လေ24ကဘုန်းကြီးတို့24ရက်နှစ်ခါဆိုတော့48ပေါ့ဟာ48ဒီမှာ24 48ပေါ့ညာ48နဲ့48နဲ့16နဲ့ပေါင်းတော့68ပါဘုန်းဟုတ်ပါဘူး64ပါဗျာအဲ64ရမှာပေါ့64ရမှာဘုန်းကြီးတို့ကိုနေ့ယမကလည်းယမကကတစ်ခုကိုမူထားရင်3ခုဆိုတော့4 3 2 7နဲ့နှစ်ပြန်ပေါင်းတော့24ယမကအဲ့တော့ကို4ကလည်း24ယမကဆိုတော့24 24 48ပေါ့48ထဲမှာ16ထည့်ပြီးတော့ပေါင်းလိုက်မှဆိုရင်60နဲ့၄ရသွားတာပေါ့ဟုတ်လား64ရင်းမကအဲ64ရင်းမကကိုနှစ်နဲ့မြောက်ရင်ဘာဖြစ်တော့128ရင်းမကပါဗျာအဲအဲ့ဒါကပု္ပ္ပဝါဒဖြစ်တယ်အဲ့ဒါကို၄နဲ့မြောက်ရင်ဘာဖြစ်တော့၄နဲ့မြောက်ရင်68၄နဲ့မြောက်ရင်အထမဖြစ်ဘူးလားတင်ပါဗျာရင်းမကကိုနှစ်နဲ့မြောက်ရင်ပု္ပ္ပာဖြစ်တယ်။ယမကကို၄နဲ့မြောက်ရင်အထဖြစ်တယ်။ဘောင်းဆိုတော့ရှင်တင်ယမကမှာနှစ်ပု္ပ္ပာရှိလို့၄နဲ့မြောက်တယ်ဆိုတော့တင်ယမကမှာအထက၄ခုရှိလို့ဘယ်လိုအထလဲဆိုကြည့်လိုက်လေခွန်ကြီးတို့ကဒုက္ခဒုက္ခတစ္ဆန်ကနှစ်ခုပဋိလောမပြန်တော့အဲ့ဒါကိုဒုက္ခတစ္ဆန်ဒုက္ခကတစ်ခုဆိုတော့နှစ်ခုဆိုတော့၄ခုဖြစ်နေပြီ။အဲ့ဒါအထလို့ခေါ်တာပေါ့။အထလို့ခေါ်တယ်ပေါ့။အဲ့အရာရေရေမကအရေးတွက်နေပေါ့ဘုန်းကြီးတို့ဒီမဲ့အဲ့စမျက်နှာ60အောင်းနာမှာလည်းရေးထားတာကြီးတယ်တိုးတော့လည်းပဲဘုန်းကြီးတို့အဲ့ဒီကဟိုနီးစနစ်မှတ်မိတယ်ဒီတိုင်းဒါတွေလက်ကျမဆိုမှမှတ်ပြီဒါကြောင့်နီးစနစ်နဲ့မှတ်သားနိုင်ဖို့လို့အရေးကြီးတယ်ပေါ့ဟုတ်ပြီအဲ့တော့ဟုတ်ပြီဘုန်းကြီးတို့ကိုနံပါတ်၄ဝါဒကိုပဲဒေါက်တာမိမိကလည်းပဲပူဇော်ကြည့်တာမအောင်ပြပါဠိတော်ကိုအမှုတော်ပြစ်စနေပေါ့ဒုဒတိသံမူလစကဝါရာအနုလောဒုက္ခံတစ္ဆံတစ္ဆာတမှုတိယောဒုက္ခံတစ္ဆံတစ္ဆာနိယောတောဒုက္ခံတစ္ဆံတစ္ဆာမေကောတမှုတိယောတစ္ဆံတစ္ဆာဒုက္ခံတမှုတိယောတစ္ဆံတစ္ဆာနိယောတောတမှုတိယောတစ္ဆံတစ္ဆာမေကောနိယောတောတစ္ဆံတစ္ဆာဒုက္ခံနိယောတောတစ္ဆံတစ္ဆာတမှုတိယောနိယောရောတစ္ဆံတစ္ဆာမေကောမေကောတစ္ဆံတစ္ဆာဒုက္ခမေကောတစ္ဆံတစ္ဆာတမှုရယောမေကောတစ္ဆံတစ္ဆာနိယောရောပြစ္စနိကနာဒုက္ခနာတစ္ဆံနာတစ္ဆာနာတမှုရယောနာဒုက္ခနာတစ္ဆံနာတစ္ဆာနာနိယောရောနာဒုက္ခနာတစ္ဆံနာတစ္ဆာနာမေကောနာတမှုရယောနာတစ္ဆံနာတစ္ဆာနာဒုက္ခနာတမှုရောနာတစ္ဆံနာတစ္ဆာနာနိယောတောနာတမှုရောနာတစ္ဆံနာတစ္ဆာနာမေကောနာနိယောတောနာတစ္ဆံနာတစ္ဆာနာဒုက္ခံနာနိယောတောနာတစ္ဆံနာတစ္ဆာနာတမှုရောနာနိယောတောနာတစ္ဆံနာတစ္ဆာနာမေကောနာမေကောနာတစ္ဆံနာတစ္ဆာနာဒုက္ခံနာမေကောနာတစ္ဆံနာတစ္ဆာနာတမှုရောနာမေကောနာတစ္ဆံနာတစ္ဆာနာနိယောရောပါဖေယ။ကဲဟုတ်သွားပြီ။ဘုရားတော်ကိုနေရီတာကိုသွားလိုက်ကြအောင်။နေရီတာကိုသွားလိုက်ကြအောင်ဆိုတော့ဒီမဲ့ဗဒသွန်းနာဝါဒရဲ့ဒီဥဒိတာလေးကိုကြည့်လိုက်။ဒုက္ခဒုက္ခတစ္ဆန်တိဆိုပြီးတော့အတိလေးကပုစနထပုစာနဲ့ရှိတယ်လို့သူလေးမှတ်သားခဲ့ပေါ့။ကဲဟုတ်ပြီ။ဘုရားတော်ကိုစာမျက်နှာ68ညာဘက်ကိုသွားမယ်ပေါ့။အဲဒီမဲ့ဘုရားတို့ဒုက္ခဆိုတော့ဒုက္ခကအလေကောင်းမဲ့ဘုန်းကြီးလိုက်မယ်ဆိုဒုက္ခကခုပဲရှိတယ်နံပါတ်1ပဲဒုက္ခမြည်န
နာမနဲ့ပဲဒုက္ခပဲမြည်တယ်ပေါ့အဲနာမနဲ့ကတရားတွေကပါလဲဆိုရင်ဒုက္ခဟုဒုက္ခတာကိုကာဝဉ္ဇဉ်နဲ့ရှိတော့ဝေဒနာဟုဆိုရတော့ကာယိကဒုက္ခဒေါသမှုတွင်းနဲ့ရှိတော့ဝေဒနာဟုဆိုတော့စိတ္တိကဒုက္ခအဲဒီဒုက္ခတွေကဒုက္ခသစ္စာမမြည်ဘူးဗျဒီလိုဟောတဲ့နေရာလဲဒီတစ်ခုပဲရှိတယ်ဘုန်းကြီးတို့ဘုန်းကြီးတို့ကအမန္တာလဲဟိုဒီလိုဟောတဲ့နေရာဒီမှာအမန္တာလဲဒီနေရာတနေရာလေးပဲရှိတယ်လို့တို့လေးလေးမှတ်သားခဲ့ပေါ့အဲ့တော့ဒုက္ခဒုက္ခတစ္ဆာတိဆိုလို့ရှိရင်မင်းတို့အာမန္တာလို့ထုတ်ရလိမ့်အဲ့ဒါအာမန္တာလို့ထုတ်ပေါ့အဲ့တော့ပြီးလောမကိုပြန်မယ်ပြီးလောမကိုပြန်တဲ့ခါကျလို့ရှိရင်ဒုက္ခတစ္ဆာဆိုလို့ရှိရင်ဘုန်းကြီးတို့ဒီမှာစိတ်ထားတယ်နှစ်ခုရှိတယ်ပေါ့တစ်လည်းဒုက္ခတစ္ဆာမြည်တယ်နှစ်ကလည်းဒုက္ခတစ္ဆာမြည်တယ်နှစ်တရားကတော့ဒုက္ခရောဒုက္ခတစ္ဆာရောနှစ်မျိုးလုံးမျိုးလုံးနှစ်ဖက်ရပေါ့နံပါတ်1ဖြစ်တဲ့လောကိစေဧကတိတိစေတဏ္ဍာကာယိကဒုက္ခစေတိကဒုက္ခမှာတပါစေတိ50တပါပေါ့ဣန္ဒိရိယဘတ္တယုံ28ခုအဲဒါတွေကတော့ဒုက္ခသစ္စာဒီတရားတွေပေါ့ဒါကြောင့်မလို့ခွန်ကြီးတို့ကနံပါတ်1တရားကခွန်ကြီးတို့ဒုက္ခသစ္စာတော့မြည်တယ်ဒုက္ခမမြည်ဘူးအဲ့တော့ခွန်ကြီးတို့အတွေးခွန်နဲ့မှကြည့်မယ်ဆိုရင်ဒုက္ခသစ္စာမြည်တိုင်းဒုက္ခသစ္စာမြည်တိုင်းဒုက္ခမြည်သလားဒုက္ခမြည်တိုင်းဒုက္ခသစ္စာမြည်လားဆိုတော့မေးတယ်ပေါ့ကံဒါဆိုလို့ရှိရင်ဒုက္ခသစ္စာဒုက္ခံဒီဒုက္ခသစ္စာမြည်တဲ့တရားတိုင်းဒုက္ခမြည်တဲ့တရားဆိုလို့ရှိရင်မဟုတ်ဘူးတဲ့ဒီပဲကာယကံဒုက္ခစေဒုက္ခတပိတဝါလေးတွေ့တယ်ကာယကံဒုက္ခစေတ္တိကဒုက္ခတပိတဝါဝါဒိတံဒုက္ခသစ္စာနာဒုက္ခအောက်ကလာခဲ့ကာယကံဒုက္ခစေတ္တိကဒုက္ခဒုက္ခစီဝါဒုက္ခသစ္စာဆိုပြီးတော့ဘယ်လိုဟောလဲပြန်သွားရအောင်ပေါ့ဒုက္ခဒုက္ခသစ္စာတရားမန္တာဒုက္ခသစ္စာဒုက္ခတိကာယကံဒုက္ခစိတ္တိကဒုက္ခတပိတဝဝတိတံဒုက္ခနာဒုက္ခဒုက္ခနမနိဒုက္ခကာယကံဒုက္ခစိတ္တိကဒုက္ခဒုက္ခဇဝဒုက္ခတိသင်္စာပေါ့ပြန်ပြီးတော့ဆိုကြအောင်ဒုက္ခဒုက္ခတစ္ဆာတိအာမန္တာဒုက္ခတစ္ဆာဒုက္ခတိဆိုလို့ရှိရယ်နံပါတ်1ကတစ်ဖက်ရနံပါတ်2ကတစ်ဖက်ရဒါကြောင့်မလို့ခွင်တို့ကာယကံဒုက္ခစိတ္တိကဒုက္ခတပိတဝဝတိတံဒုက္ခတစ္ဆာနာဒုက္ခကာယကဒုက္ခနာမနှစ်ပေါ့ကာယကဒုက္ခစေတသိကဒုက္ခဒုက္ခင်းစေဝဒုက္ခသစ္စင်္စာလို့အလိုလေးဆိုရမယ်အဲ့တော့ဘုန်းကြီးတို့လေယူစာလေးရလဲကြွားသေးတယ်အဲလေယူစာလေးရလဲပြန်ဆိုမယ်ဒုက္ခဒုက္ခသစ္စံတရားမန္တာဒုက္ခသစ္စံဒုက္ခံတိကာယကဒုက္ခစေတသိကဒုက္ခံတပိတဝဝတိတဒုက္ခသစ္စနာဒုက္ခံနည်းနည်းလေးရပေါ့နံပါတ်2လာခဲ့ကာယကဒုက္ခစေတသိကဒုက္ခံဒုက္ခင်းစေဝဒုက္ခတိစင်္စာပေါ့အဲ့လိုလေးအဲဆိုရမှာပေါ့လေအဲကောက်တဲ့ခါကျလို့ရှိရင်တော့လည်းပဲခွေးတို့ကပတိလောမအနုလောမအမန္တကောက်မယ်ဆိုရင်တော့နာမနှစ်ကိုပေါ့အနုလောမပုစ္ဆာနဲ့တဏိဌံပုရိယာကကာယကဒုက္ခဒုက္ခတာကဝိညာဉ်ရှိသောဝေဒနာဟုဆိုသောကာယကဒုက္ခရောတမှုတွင်ရှိသောဝေဒနာဟုဆိုသောစေတရာဒုက္ခရဤတန်တရာလည်းကောင်းရဤလို့သူတို့ကောက်မယ်အဲ့တော့ပရိသမဘုဆန်နဲ့တန်ဤထံဘုရေရာကပေါ့နံပါတ်1ဖြစ်တဲ့ဘိန္ဒုကုလောကိစေဧကတိတိ81ခုပေါ့အဲပရိသမဘုဆန်နဲ့တန်ဤထံဘုရေရာကလောကိစေဧကတိတိတဏ္ဍကာယိကဒုက္ခစေတိကဒုက္ခမတဘာတဏ္ဍကာယိကဒုက္ခစေတိကဒုက္ခမတကောစေတသိဧကပညာတဣန္ဒိရိယဘတ္တယု28ခုရဤနောက်ကာယိကဒုက္ခစေတိကဒုက္ခလည်းရဤအချင်းချုပ်ပေါ့နံပါတ်2လည်းရဤပေါ့အဲ့လိုလေးဆိုရမှာပေါ့။ဟောပြီခွန်ကြီးတို့နောက်တစ်ခေါက်ဆိုပြအောင်မယ်ကြည့်မယ်။ဒုက္ခဒုက္ခသစ္စံဒီအာမန္တဒုက္ခသစ္စံဒုက္ခတိ။ကာယကဒုက္ခစေတိကဒုက္ခတပိတဝါ။အဝတိတဒုက္ခသစ္စံနာဒုက္ခညှို့လာခဲ့။ကာယကဒုက္ခစေတိကဒုက္ခဒုက္ခစေဝဒုက္ခသစ္စင်္စာ။ပတိလောမပုစ္ဆာနဲ့တန်ဟိတံပုရိယာကလောကိစေဧကတိတိ။တဏ္ဍကာယကဒုက္ခစေတိကဒုက္ခမတဘာစေတိ။ဧကပညာသဣတ္တိယဘတ္တယုံ28ခုရဤနောက်နံပါတ်1ဖြစ်တဲ့ကာယကဒုက္ခဒုက္ခတောကဝိညာဉ်နဲ့ရှိသောဝေဒနာဟုဆိုသောကာယကဒုက္ခဒေါသမှုတို့နဲ့ရှိသောဝေဒနာဟုဆိုသောစိတ္တိကဒုက္ခလည်းရဤတံမြာကနောက်တာရဤအဲဆိုမှာပေါ့ပြည်လုံးမပုစ္ဆာရကောင်းပေါ့ခန္ဓာဆိုလို့ရှိရင်ခန္ဓာဒေါက်တာနည်းလေးကနေပြီးတော့အဲဒီကအနုလုံကိုပူဇော်ကြအောင်ဒုက္ခဒုက္ခတစ္ဆန္ဒီအာမန္တာကျေးဇူးပါဗျာဒုက္ခံဒုက္ခသစ္စံတိအာမန္တာဒုက္ခသစ္စံဒုက္ခံတိက
bai gan do khan se ti ti gan do khan tapi jawa awa de tan dukkha tisan na do khan bai gan do khan se ti ti gan do khan do pin si wa dukkha tisan sa anuloma bosa tanaitan bo yi aya anuloma bosa tanaitan bo yi aya ga na phe ya so lo number 2 dukkha anuloma bosa anuloma bosa anuloma o sia ro a yin pi yo ma pati ga Anuloma Amanda. That's the best. Anuloma Bosa, the Nathan Bowie, a yaga. ตนากายิกาทุกขะสิทธิกาทุกขะมะเตปาสิทธิเตเอกปัญญาตาอินทรียะปัตตโยนะเสสิกุยาอินามะเพยากะทุกขะตะหาโกกายะวิญญ์ไนสีโตเวทนาหุสุวะโตกายิกาทุกขะโตตะมุฏฐิไนสีโตโตตะมุฏฐิไนสีโตเวทนาหุสุวะโตสิทธิกาทุกขะเลยาอิตันเนยากะนอกตายาอิบาเพีย เออดาวีพี่รู้โหกูอนุโลมอาสาพี่รอก่อไล่แต่ไอ้ตะโหดยาเลียบลูเลติติกินน่ะแล้วสุโลษิญนะพี่รู้ดีตันเตยะละก้องยาอีป่ะไอ้ตันเตยะแล้วตันเตยะยาเลยละก้องยาอีหรือสวยตะกาลีไอ้อะดาลีกูพี่รู้เปลี่ยนพี่รอตริยะสิเชิญลงป่ะดิยะก่องดิตุดิปริโลมะจะเลยดาก่อถาเว้ยตริโลมะจะเลยก่อเตกาจะลุษิญเนาะดิทุกขะดอกกาวุญญะชิโลเวนาสุอาดอกายิกาทุกข์ ဒါဆိုမှလည်းရှိတော့အဓိကဒုက္ခလည်းရပြီပေါ့ဟောဆိုတော့ဥစ္စာဒါတော့ဒါတို့ရတာပဲတိုးတော်လည်းပဲဟိုနှစ်ဖက်ရထုတ်တဲ့အခါကောင်းကြီးလေးနဲ့အာမန္တာကောင်းကြီးလေးရနည်းနည်းလေးကွာတယ်ပေါ့အဲ့ဒါနောက်ကရှားသက်ကလေးတွေနဲ့ကွာတယ်ပေါ့ဆိုတော့ဆိုးရိုးလေးတွေရနည်းနည်းလေးကွာဟာတာတရှိတယ်ပေါ့ဒါလေးတွေလည်းပဲဘီလိုအနုစိတ်တွေအဲ့လိုတွေပြည့်စုံနေမှာပေါ့ဟောပြရတဲ့ကောင်စားကိုပဲအတ
Sivara Nidita. Dokhan Dokhatisan Di Amanda. Dokhatisan Dokhan Di. Kayikan Dokhan, Siddhikan Dokhan, Tabitwa Awatitan. Dokhatisan Na Dokhan. Kayikan Dokhan, Siddhikan Dokhan, Dokhin Sivwa Dokhatisan Sa. Pati Loma Ani Sa Kolem. Pati Loma Sa Kolem. Pati Loma Po Sa, Tani Thambui Ayaga. Loki se ekaditi tanna kayika dukha siddhika dukha madaba siddhite ekapinyata indriya badayo 28 khu ya i dukha taha go kaya winyin ne shi do vedana usu atto kayika dukha dodamu dwe nai shi do vedana usu atto siddhika dukha le ya i tandaya ga nauta ya i pati loma lagaung apo anu loma lagaung nauta ya i ba phya เออหอดว่าดิทาเลียดาพ่อนี่โดบิสเนสก็เอาปฏิโลมสัตว์เนี่ยก้าวนี้บ่เออไอ้หลูนี่ดิแท้โหมัดได้อ่ะบ่ฮอบีพ่อนี่โดดิบิสเนสกูตั้วอย่างบ่พ่อนี่โดก็ดิอสงไล่ตั้วได้สนิทเนี่ยก็พ่อนี่โดตั้วมาบ่ดิพ่อนี่โดก็บิสเนสกูตั้วได้คาจะโลชิงเนาะนาทุกข์ขันโลชิงเนาะทุกข์ก็พ่อนี่โดทุกข์นองอ่ะนี่ไปยาตัวได้ตัวจังนาทุกข์ขันโลชิงกินเนี่ยตรงอย่าง ถ้าเจ้านาทุกข์นาทุกข์ทิสสันติลาสรแล้วพระองค์ก็ติกะตะพยาไปปฏิบัติตาบ่เลยไอ้แล้วพระองค์ก็ไอ้แม้โหธรรมินะ 60 ဘုန်းကြီးတို့ကပဋိဒေတာတမ်းမြစ်ထာကအရင်လားအဲဒီကောက်စားအဲ့တော့ဘုန်းကြီးတန်လေးနဲ့အနီလေးနဲ့ဝိုင်းပြလို့ဘုန်းကြီးတို့အဲဒီကအဲဒီကောက်စားဘုန်းကြီးတို့ဝါလီရဒီဟာလေးရရှေ့ရပေါ့ဒီအစင်းလေးရရှေ့ရသွားတယ်ပေါ့ဟောအဲ့လိုလေးရှိတယ်ပေါ့ပြန်ပြောမယ်ဆိုရင်နာဒုက္ခနာဒုက္ခသစ္စာဒီကာယကဒုက္ခစတိတိကဒုက္ခတပိတဝါအဝတိတံဘုရားဟောကအနီလေးကိုကြော်လိုက်ခွင့်အနီဝိုင်းလေးကိုအ
ဒုက္ခသစ္စာပေါ့ဟိုအဲ့ဒါပြီးတော့မှနံပါတ်3ကိုလာခဲ့နံပါတ်3ကိုလာခဲ့ဒုက္ခင်ဒုက္ခင်စဒုက္ခသစ္စာတပိတောဝါဒေတံနာသိဝဒုက္ခနာစဒုက္ခသစ္စာအဲပတိတော်မှပြန်တော့အာမန္တာဘောဒီနာသစ္စာနာသစ္စာဆိုတော့ဘုန်းကြီးတို့နံပါတ်3ပဲရတော့ပေါ့လေအဲဘုန်းကြီးတို့နာသစ္စာအဲဘောလေပြန်ပြောမယ်ပေါ့အဲနာဒုက္ခနာဒုက္ခသစ္စာဒီကာယကဒုက္ခသတိကဒုက္ခတပိတောဝါဒေတာနာသိဝဒုက္ခနာနာနာဒုက္ခနာဒုက္ခသစ္စာဒုက္ခင်းစနံပါတ်3ဒုက္ခင်းစဒုက္ခသစ္စာတပိတောဝါဒေတာနာသိဝဒုက္ခနာစဒုက္ခသစ္စာအဲပိတိလောမပြန်တော့အာမန္တာပေါ့နာဒုက္ခသစ္စာနာဒုက္ခတိအာမန္တာပေါ့အဲ့တော့ပြန်ပြောရအောင်ပေါ့အဲ့တော့နာဒုက္ခပေါ့ဒုက္ခဆိုတဲ့တရားတော်ကတော့ပြစ်ပရခဲ့တယ်ပေါ့အခုနာဒုက္ခကြတော့တင့်တဲ့သုံးရတယ်ပေါ့နာဒုက္ခနာဒုက္ခသစ္စာတိကာယကဒုက္ခစိတ္တိကဒုက္ခတပိတောဝါဝတိတာဆိုတော့မှဘဘကအစိမ်းဝိုင်းလေးကိုပြလာခဲ့အဲနာဒုက္ခအလေကောင်ကဘုရားအနိဝိုင်းကိုဒုက္ခသစ္စာဆိုတူလားအဲ့လိုတည်းကြီးပါပဲဘုရားတို့ကိုခန္ဓာရိုက်မိုက်ကြည့်မယ်ဆိုလို့ရှိရင်လည်းပဲအဲဘုရားတို့နာရူပနာရူပခန္ဓာတို့ပြိယူပန္တတရူပနာရူပခန္ဓာရူပအော်တူလာခဲ့တယ်ပေါ့အတူတူအတူတူကြီးပဲဘုရားတို့တို့လာတာတွေကဘုရားတို့တစ်ခုသဘောပေါက်ခဲ့ဖို့အရေးကြီးတာပေါ့အခုလည်းဒီလိုပဲဘုရားတို့နာဒုက္ခနာဒုက္ခသစ္စာဒီကာယကဒုက္ခစိတ္တိကဒုက္ခတပိတောဝါဒေတံနာဒုက္ခဒုက္ခသစ္စာဒုက္ခသစ္စာနံပါတ်3ဒုက္ခသစ္စာဒုက္ခသစ္စာတပိတောဝါဒေတံနာသိဝဒုက္ခနာသဒုက္ခသစ္စာနာဒုက္ခသစ္စာနာဒုက္ခတိအာမန္တာပေါ့အဲ့တော့ဘုန်းကြီးတို့အနုလောမပုစံနဲ့တိုင်းထံပူရာကဆိုလို့ရှိရင်တော့ဘုန်းကြီးတို့နံပါတ်1ရတာပေါ့အဲဘုန်းကြီးတို့နံပါတ်1အနုလောမပုစံနဲ့တိုင်းထံပူရာကလောကုစေဧကတိဒေနာကာယကဒုက္ခစေဒုက္ခဒုက္ခမတဘာစေတသိက်ဧကပညာသာအိန္ဒိယဘာသာယုံ21ခုရပြီပေါ့အဲနံပါတ်3ကနံပါတ်3လည်းရမယ်ပေါ့လေအဲအဲ့လိုလေးရှိအဲနံပါတ်3ကတော့ဘုန်းကြီးတို့ကိုနှစ်ဖက်ရဖြစ်မယ်ပေါ့နှစ်ဖက်ရဖြစ်မယ်ပေါ့လေအဲတော့ဘုန်းကြီးတို့အဲ့မယ်ကာယကဒုက္ခစေတသိက်ဒုက္ခမှာတပါတပါသစ္စာ3ပါသစ္စာဝိမုတ်ဖြစ်တော့မေတ္တုတ္တဝ29ခုကိုစေတုဘ39ခုအိန္ဒိယဘာသာဖြစ်တော့ဥဒ္ဒစာကလယုတ်ဘုဇကလနခုပညာလေရဤတန်တရားကနောက်တာရဤဒီလိုမှအမတာရလေအဲ့ဒါပဲရရပေါ့လေအဲ့လိုလေးအဲဆိုမယ်ပေါ့အဲ့တော့ပြန်ပြောမယ်ဆိုလို့ရှိရင်ဘုရားတို့အဲ့ဒါကိုအနုလောမပုစံတဲ့ဒီရာကောကတော့ဘုရားတို့ကိုပြည့်နေကြကြတော့ချင်းချုပ်ောက်ထားတာပေါ့လေအဲတဏ္ဍာကာယကဒုက္ခအဲတဏ္ဍာအဲ့ရှေ့ရှင်းနေတော့လွဲနေဘာဖြစ်လဲအတူတူပါပဲအဲတဏ္ဍာကာယကဒုက္ခစိတ္တကဒုက္ခမှာတပါစိတ္တိအဲလောကိတ္တိဧကတိတ္တိစေတုပညာသာဒီဘာသာရုံတစ်ခုရယူဘလို့ရည်ရည်သားတွေအတူတူပဲလို့မှတ်လာခဲ့ပေါ့ဒါဘုန်းကြီးတို့ဒီမဲ့ဇာတ်တိုင်းပဲအမှုလို့ဟောတဲ့အတိုင်းပဲဒုက္ခစေဧကတိတ္တိဒနာကာယကဒုက္ခစေတိကဒုက္ခမှာတပါဘာလဲဒီပဲဒီရောက်တဲ့ပစ္စည်းပစ္စည်းတွေကဒီလိုရည်ရည်နဲ့ရတယ်ဆိုတဲ့အကြောင်းပေါ့နောက်ဘုန်းကြီးတို့နံပါတ်3ကကာယကဒုက္ခစေတိကဒုက္ခဒုက္ခသစ္စာမှာတပါသစ္စာ3ပါသစ္စာဝိမုတ်ဖြစ်တော့မဇ္ဈိတုပ္ပ29ခုဖုဇ္ဈိတုပ္ပ39ခုအနိဒိယဘာတာဖြစ်တော့ဥဒိစ္စကလနှစ်ခုအပြင်းရလေရည်တန်တရားကနောက်တာရည်အပရိလောမရဲ့အာမတာလည်း၎င်းတော့တာရည်လို့အဲ့လိုဆိုရမယ်ပေါ့လေအဲ့တော့ဂုဇံကဘယ်လိုပဲကောက်လို့ရှိရင်လည်းပဲရှင်းနေတော့ပြန်လည်းပဲရတယ်မှန်တယ်ဆိုတဲ့အကြောင်းပေါ့လေအဲ့လိုတည်းရှိတယ်ဟောဘေးအရိကဥစ္စာကိုဒေါက်တာမင်းမြတ်နေပြီခါကြတော့အရိကအနုလုံပစ္စနေကိုပဲပူဇော်ကြည့်အောင်ပေါ့လေဒုက္ခသစ္စာတိအာမတာပေါ့ရာသောရဏဝါရာအနုလိုဒုက္ခံဒုက္ခသစ္စံတိအာမန္တာဒုက္ခသစ္စံဒုက္ခံတိကာယကံဒုက္ခံစေတသိကံဒုက္ခံတပိတဝါအဝတိတံဒုက္ခသစ္စံနာဒုက္ခံကာယကံဒုက္ခံစေတသိကံဒုက္ခံဒုက္ခင်စီဝါဒုက္ခသစ္စံစအနုလောမပတိလောမပု္ပ္ပာတန်လေးထံဘိုးဤအရာကလောကိစေဧကတိတိတနာကာယကဒုက္ခစိတ္တိကဒုက္ခမတပါစိတ္တေဧကပညာတာအိန္ဒြိယဘဒယုံ28ခုယာဤဒုက္ခတဟကိုကာယဝိညာဉ်၌ရှိသောဝေဒနာဟုဆိုအပ်သောကာယကဒုက္ခသောတမှုတွင်၌ရှိသောဝေဒနာဟုဆိုအပ်သောစိတ္တိကဒုက္ခလေယာဤတန်တရာကနောက်တာယာဤအနုလောမ၎င်းနောက်တာယာဤပစ္စနိကနာဒုက္ခံနာဒုက္ခသစ္စံတိ
ကာယိကံဒုက္ခံစေတသိကံဒုက္ခံတပိတဝါအဝတေတံနာဒုက္ခံဒုက္ခသစ္စံဒုက္ခင်စာဒုက္ခသစ္စင်စာတပိတဝါအဝတေတံနာစီဝဒုက္ခံနာစာဒုက္ခသစ္စံနာဒုက္ခသစ္စံနာဒုက္ခံတိအာမန္တအနုလောမပု္ပ္ပစာတန်တိထံဘိုးဤအရာကလောကီစေဧကတိတိတနာကာယိကဒုက္ခစေတသိကဒုက္ခမတပါစေတသိဧကပညာတာဣန္ဒြိယဗဒယုံ28ခုရ၏ကာယိကဒုက္ခစေတသိကဒုက္ခဒုက္ခသစ္စာမတပါသစ္စာ3ပါသစ္စာဝိမုတ်ဖြစ်သောမေစိတ်ဒုက္ခ29ခုကိုစိတ်ဒုက္ခ39အနိန္ဒြိယဗဒဖြစ်သောဥရုဇယုက္ကလ2ခုပြည့်ညက်လေရ၏တန်တရားကနောက်တာရဤပတိလောမ၎င်းနောက်တာရဤပါဗျာ။ဘာပြီဒေါက်တာနင်းလေးရလဲအဲ့ဒါကိုပူဇော်ကြည့်ရအဲ့လိုပဲပေါ့။ဒီမှာဗျာ။ပဒါသောတနာဝါရာအနုလောမဒုက္ခံဒုက္ခသစ္စံတိအာမန္တာဒုက္ခသစ္စံဒုက္ခံတိကာယိကံဒုက္ခံစေတသိကံဒုက္ခံတပိတဝါအဝတိတံဒုက္ခသစ္စံနာဒုက္ခံကာယကံဒုက္ခံစေတသိကံဒုက္ခံဒုက္ခင်စီဝဒုက္ခသစ္စင်စပတိလောမပု္ပ္ပစာတဏိဌံပုံဤအရာကလောကိစေဧကတိတိတဏာကာယကဒုက္ခစေတသိကဒုက္ခမတပါစေတသိဧကပညာသာဣန္ဒြိယဗတ္တယုံ28ခုရာဤနှဖေယကဒုက္ခနံပါတ်2ဆိုဒုက္ခတဟာကိုကာယဝิญဉ်၌ရှိသောဝေဒနာဟုဆိုအပ်သောကာယိကဒုက္ခဒေါသမူတွေ၌ရှိသောဝေဒနာဟုဆိုအပ်သောစေတသိကဒုက္ခလေရာဤတန်တရားကနောက်တရားဤအနုလောမ၎င်းနောက်တရားဤပစ္စနိကနာဒုက္ခံနာဒုက္ခသစ္စံတိကာယိကံဒုက္ခံစေတသိကံဒုက္ခံထပိတေဝအဝတိတံနာဒုက္ခံဒုက္ခသစ္စံဒုက္ခင်စဒုက္ခသစ္စင်စတပိတေဝအဝတိတံနာစီဝဒုက္ခံနာစဒုက္ခသစ္စံနာဒုက္ခသစ္စာနာဒုက္ခံတိအာမန္တာအနုရောမပု္ပ္ပစာတဏိဌံပုံဤအရာကနံပါတ်1ဆိုလောကိစေဧကတိတိတဏာကာယိကဒုက္ခစေတသိကဒုက္ခမဒုက္ခမတပါစေတသိက်ဧကပညာတာဣန္ဒြိယဗတ္တယုံ28ခုရာဤနှစ်ဖေယကကာယိကဒုက္ခစေတသိကဒုက္ခဒုက္ခသစ္စာမတပါသစ္စာ3ပါသစ္စာဝိမုတ်ဖြစ်သောမေစိတ်ဒုပ္ပ29ခုဖို့စိတ်ဒုပ္ပ39ခုအနိန္ဒြိယဗတ္တဖြစ်သောဥဒုစာယုကလတ်2ခုပညာလဲရာဤတန်တရားကနောက်တာရာဤပတိလောမ၎င်းနောက်တာရာဤပါဗျာဟုတ်ပြီဘုန်းကြီးတို့ဒီဟိုနံပါတ်1ဆိုလို့ရှိရင်ဘုန်းကြီးတို့ကကာယကဒုက္ခစေတသိကဒုက္ခရာဤဆိုလို့ရှိရင်တော့ဒါကဝိပင်ကောက်ပေါ့တိယုတ်ကောက်ဆိုလို့ရှိရင်တော့ဒုက္ခတာကိုကာယဝิญဉ်နဲ့ရှိတော့ဝေဒနာဟုဆိုတော့ကာယကဒုက္ခဒေါသမှုတို့နဲ့ရှိတော့ဝေဒနာဟုဆိုတော့စေတသိကဆိုဒုက္ခအဲ့လိုကောက်တာကတော့ဘုန်းကြီးတို့တိယုတ်ကောက်ပေါ့အဲ့လိုတိယုတ်ဒီပါထုတ်ပြီးတော့ကောက်တာပေါ့အဲ့ဒါဘယ်လိုရှိလဲရတယ်ပေါ့အဲ့ဒါဘုန်းကြီးတို့ဒီမဲ့ပတိလောမမကြလို့ရှိရင်အနုလောမပတိလောမမကြလို့ရှိရင်ကာယကဒုက္ခစေတသိကဒုက္ခတပိတ်တော့ဒုက္ခသစ္စာပြည့်တဲ့တရားတွေကများလို့မလို့ဘုန်းကြီးတို့အဲ့ဒါနှစ်ဖက်ကိုပဲတပိတ်တော့နဲ့ကန်ပြီးတော့ထုတ်တဲ့ထုံးစံရှိတယ်လို့အဲ့လိုလေးမှတ်သားရမယ်ပေါ့အဲ့တော့ဒီမဲ့ဟိုဒုက္ခမူဒုက္ခဒုက္ခသစ္စာတည်းဆိုလို့ရှိရင်ဘုန်းကြီးတို့ဟိုရူပရူပခန္ဓာတည်းလာခဲ့တယ်စက္ခုစက္ခာယနာတည်းလို့လာခဲ့တယ်အဲ့လိုစသဖြင့်လာခဲ့တဲ့နေရာတွေရဲ့မယ်ဘုန်းကြီးတို့အာမန္တာထုတ်ခွာတာတော့ဒါလေးကထူးထူးခြားခြားလေးပေါ့ဘာဖြစ်လို့လဲဆိုလို့ရှိရင်ဘုန်းကြီးတို့ဒုက္ခမြည်တဲ့ပုဂ္ဂိုလ်တိုင်းကဒုက္ခသစ္စာမြည်တယ်ဗျအဲဒီချက်ကလေးကြောင့်ပေါ့ဒုက္ခသစ္စာဒုက္ခမြည်တဲ့ပုဂ္ဂိုလ်တိုင်းကဒုက္ခသစ္စာမြည်တယ်အမှန်စစ်ဒုက္ခကတရားကကြည်ရမယ်လို့ထင်နေတာမဟုတ်ဘူးဒုက္ခသစ္စာမြည်တဲ့တရားကဘူးကျင်နေတယ်ပေါ့အဲဒါကြောင့်မလို့ခွင်တို့အဲဒါအနုလောမမှာအာမန္တာထွက်ရတယ်လို့တို့လူတွေပဲမှတ်သားစရာကောင်းတယ်ပေါ့လေအဲဒါခွင်တို့တနည်းအားဖြင့်ပြောရမယ်ဆိုလို့ရှိရင်အလောကိစေဣတိတိတဏ္ဍာကာယိကဒုက္ခစေတသိကဒုက္ခမတပါအဲအဲ့ဒီကစေတသိက50နဲ့တပါပေါ့အဲနောက်ဣတိရဗတ္တယုတ်တိအဲ့ဒီကဥစ္စာတွေကဒုက္ခမမြည်ဘူးဗျတော်တော်ကိုပဲခွေးတို့တွေးစရာကောင်းတာပေါ့လေလောကိစေ80ခုပေါ့
ဒုက္ခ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 ဘုရားရှင်မဟုတ်ရင်တည်နေလို့တော်တော်ခက်တဲ့အဲသဘောတရားတွေရှိတယ်လို့အဲလိုဒီမှတ်သားရမယ်အဲအဲ့တော့ဘုန်းကြီးတို့အဲဒီဒုက္ခသစ္စာတော့ထူးထူးခြားခြားပဲလို့မှတ်သားရမယ်ပေါ့လေအလွန်တရားရှိတဲ့အရာကောက်တရားတော့ဘုန်းကြီးတို့မရကျင်လည်းမရနဲ့ပေါ့လေကိုယ်စားတော့ဘုန်းကြီးတို့အလွန်တရားတော့မရှိသေးဘူးလို့ထင်ရတာပေါ့လေနောက်ဘုန်းကြီးတို့ဒီကာယိကဒုက္ခစိတ္တိကဒုက္ခမှာဒုက္ခမှာတပါတော့သစ္စာ၃ပါးသစ္စာ၃မျိုးဖြစ်တော့၂ဆက်မဆုတုက29ခုဘုဇိတုက38ခုဆိုတာဒီအဲ့ဒီတော့ခွန်ကြီးတို့မဆုတုက29ခုလို့ဘုဇိတုက38ခုလို့ဆိုတာဒီကတော့ဘုန်းဘုန်းတို့အတင်းကျုပ်ကိုပြန်ကြည့်ပေါ့တကယ်လို့အဲ့ဒီကတရုပ်တူကိုသိကျင်တယ်ဆိုလို့ရှိရင်အဲ့ဒါခွန်ကြီးတို့တင်းကျုပ်ကိုပြန်ကြည့်ရမယ်အဲ့တော့ပြင်းခဏကြလို့ရှိရင်ဒီဥစ္စာတွေကိုကောက်မယ်လို့ခွန်ကြီးတို့မှတ်သားခဲ့ပေါ့ဒီကတော့ခွန်ကြီးတို့ဒီကာယကဒုက္ခစိတ္တိကမှဒုက္ခမှတပါကာယကဒုက္ခစိတ္တကဒုက္ခသစ္စာမှာတော့သစ္စာ၃ပါးလို့ဟောသလိုပဲသမုဒယသစ္စာရောက်တယ်ဆိုလို့ရှိရင်သမုဒယတာမြတ်သမုဒယသစ္စာမှာတော့သစ္စာ၃ပါးလို့ဟောမယ်နိရောဓရောက်တဲ့ခါကျလို့ရှိရင်နိရောဓတာမြတ်နိရောဓသစ္စာမှာတော့သစ္စာ၃ပါးကျန်တာတွေကဒီတိုင်းလာမယ်လို့အဲဘုန်းကြီးတို့အဲ့လိုဒီအဲမျှော်လင့်ခဲ့ကြပါလေအဲဒီနေ့တော့ဘုန်းကြီးတို့ဟိုဘာတွေကိုမှတ်သားကြကောင်းတယ်လဲလို့ဆိုလို့ရှိရင်တော့ဒီသဘောတရားကြီးအနေနဲ့ပြောကြမယ်ဆိုရင်ဘုန်းတော်ကဥပပထမအနေနဲ့အရာသစ္စာရင်မဲ့မယ်မဟာဝါဒ၃ခုရှိတယ်မဟာဝါဒ၃ခုကပဏ္ဍတိဝါဒရယ်ပုတိဝါဒရယ်ပရိညာဝါဒရယ်ပဏ္ဍတိဝါဒမှာသစ္စာ၄ပါးလုံးဟောမယ်ပုတိဝါဒမှာနိရောဓသစ္စာမဟော၃ပါးဟောမယ်ပရိညာဝါဒကြလို့ရှင်ဒုက္ခသမုဒယ၂ပါးပဲဟောမယ်ပေါ့ဆိုပြီးတော့အဲ၄၃၂ဒီလိုဟောတယ်လို့မှတ်သားခဲ့ရမှာပေါ့အဲနောက်ကျတော့လည်းပဲဘုန်းကြီးတို့ဥဒိတပါဠိတော်နဲ့ပါဠိတော်ယမကရည်တွင်းနည်းနဲ့ဤနားလည်ရမယ်။အဲနောက်ကျတော့လည်းပဲခွန်ကြီးတို့ကစိတ်အားဖြည့်လေးကိုကြည့်ရမယ်ဆိုရင်အဲတစ္ဆာတင်ကြီးကမထေဆိုလို့ရှိရင်တစ္ဆာလေးကိုတာမညာလေးကိုနားထောင်ရခွင့်ရတဲ့ရခဲ့တာနဲ့ပဲခွန်ကြီးတို့နောက်တစ်ချိန်ပဲလွန်ခဲ့တဲ့30တက္ကပါတက်ကကျမ်းနာခွင့်ရတယ်ခွန်ကြီးတို့ဘုရားရှင်လက်ထက်မှာကြတော့အဲစတုတစ္ဆာတင်ကြီးကမထေရဲ့လို့ဖြစ်ခဲ့တယ်ပေါ့ငါတို့လည်းပဲဒီတဲ့ကြီးကျယ်တဲ့အကျွတ်တရားတွေရလိမ့်မယ်လို့အဲ့တော့အဲ့လိုဒီအဲမျိုးလင်းထားကြရမယ်ပေါ့ဟုတ်ပြီခွန်ကြီးတို့ဟိုစာတင်ခြင်းကိစ္စတော့ဒီလောက်နဲ့ပဲပြည့်စုံပြီကြတော့အဲမနေ့ပါကြမှာခွန်ကြီးတို့ဆက်လက်ပြီးတော့တင်ကြကြရမယ်ပေါ့လေအလုံးစုံတပည့်ဒီအဲခွန်ကြီးတို့ရောစိတ်ပါကြမှာချမ်းသာပြေအောင်ပါပြီးတော့ခွန်ကြီးတို့ရမှာသောဘဝတွေချမ်းသာသောဘဝတွေအဲပျော်ရွှင်ရသောဘဝတွေအဲပတ်စံကြပါသေးလို့ခွန်ကြီးတို့ဆန္ဒပြုဆုံးမတော့တောင်းကြမယ်ပေါ့လေအဲမနေ့ပြန်ကြလို့ရှင်တော့စာဆုံးမဲ့ပုဂ္ဂိုလ်တွေ၂ယောက်လောက်ຕ້ອງຍ້ອນລະຖັດໂຕຈາກອໍບໍ່ຫໍລະເອົາລະມາຈ້າຫນາບໍ່ຍາມຍາຈ້າເດີ້ຍາມຍາໂຕວ່າລະບໍ່ຍາດາບໍ່ຫໍລະ